ܐܚܢܐ ܥܒܕܐ 100 ܕܝܪ̈ܐ ܒܝܪ̈ܐ ܟܘܒܫ. ܡܩܐ ܗܘܐ مليونير ܒܠܝܠܪ، ܘܡܠܐ ܕܐ ܠܬܘ ܕܝܕܐ. ܟܡܢܐ ܡܕܐ ܡܗܝܡܝܐ ܕܚܙܝܢܐ ܚܕܕܐ، ܕܚܙܝܢܐ ܕܟܬܢܐ ܚܕ ܥܡܐ، ܕܠܝܬܐ فرق. ܠܛܥܝܢܐ ܥܙܙ̈ܐ، ܕܦܝܫܝܢܐ ܡܚܙܙ̈ܐ. ܡܣܟܝܢܐ ܚܘܒܣܐ ܕܦܝܫܝܢܐ ܡܚܙܙ̈ܐ. ܟܘܬܐ ܠܒܘܠܝ. ܟܘܬܐ ܠܒܘܠܝ. ܟܘܬܐ ܠܒܘܠܝ. ܟܘܬܐ ܠܒܘܠܝ. ܟܘܬܐ ܠܒܘܠܝ. ܐܝ ܟܘܪܘܙܘܬܐ ܕܡܝܢܐ، ܐܝ ܟܘܪܘܙܘܬܐ ܕܝ ܡܫܝܚܝܘܬܐ، ܟܘܕ ܥܝܢܐ ܩܡܝܬܐ ܒܕܐ ܠܗ ܒܬܪ ܡܢ ܐܘܪܫܠܡ، ܒܕܐ ܠܗ ܒܐܢܬܝܘܟ، ܟܐ ܚܙܝܢܐ ܒܨܚܘܚܐ ܕ11 ܕܫܠܝܚ̈ܐ ܘܦܪܟܣܝܣ ܕܫܠܝܚ̈ܐ، ܐ ܬܠܡܝ̈ܕܐ ܩܡܝܬܐ ܕܩܪܢ ܒܐܢܬܝܘܟ ܗܘܝ ܬܠܡܝ̈ܕܐ ܠܡܫܝܚܐ، ܘܡܬܡܐ ܐܝ ܡܫܝܚܝܘܬܐ ܟܐ ܚܙܝܢܐ ܢܬܝܩܐ ܠܒܪܝܬܐ ܟܠܗ. ܦܘܠܘܣ ܫܠܝܚܐ ܚܕ ܡܟܪܘܙܐ ܕܟܪܙ ܗܘܐ ܒܐܣܝܐ ܐܝܢܐ ܥܡܬܐ، ܘܐܘܢ ܒܘ ܡܕܢܚܐ ܡܨܥܝܐ ܟܠܗ، ܘܒܬܪ ܐ ܬܠܡܝ̈ܕܐ ܡܢ ܐܢܬܝܘܟ ܢܬܝܩܝ ܟܐ ܚܙܝܢܐ ܟܘܕ ܐܕܝ ܐܘܫܠܝܚܐ ܐܬܝ ܩܡܝܬܐ ܠܐܘܪܦܐ، ܬܐܘܡܐ ܐܘܫܠܝܚܐ، ܐܕܝ ܐܘܫܠܝܚܐ، ܐܬܢ ܠܐܘܪܦܐ ܘܒܝܬ ܙܒܕܝ، ܠܐܙܩ ܟܡܝܢܐ ܠܗ ܛܘܪ ܥܒܕܝܢ، ܘܚܝܬܝ ܐܙܝܢ ܗܘܠ ܠܘ ܡܕܢܚܐ، ܐܙܝܢ ܗܘܠ ܠܘ ܗܢܕ، ܐܙܝܢ ܗܘܠ ܟܝܢܐ. ܟܠ ܣܦܪܐ ܡܩܡܐ ܠܝ ܡܝ ܡܓܠܐ ܡܝܫܢܬܐ ܐܒܪܝ ܩܘܡ ܕܩܠܐ ܠܥܕܬܐ ܐܝܙܘܟ ܠܥܕܬܐ. ܕܘܐ ܣܦܪܐ، ܐܘ ܦܠܓܐ ܕܝܘܡܐ، ܐܘ ܥܨܪܝܐ. ܕܐܝܡܐ ܟܠܙܡ ܕܘܝܢܐ ܒܥܕܬܐ. ܘܒܒܝ ܣܢܐ، ܡܚܣܝܘ ܕܒܒܝ ܣܢܐ، ܥܝܢܝ ܡܕܐ، ܥܝܢܐ ܕܐܝܡܐ ܐܥܠܝܢܐ ܗܘܐ، ܠܓܢ ܕܘܙܢܐ ܠܥܕܬܐ، ܕܝܘܠܦܝܢܐ ܐܝ ܟܬܒܬܐ ܝܩܪܝܐ، ܕܝܘܠܦܝܢܐ ܐ ܢܚܠܐ، ܕܝܘܠܦܝܢܐ ܐ ܡܙܡܘܪܐ، ܕܝܘܠܦܝܢܐ ܐܘ ܡܕܐ ܕܟܝܬܐ ܒܥܕܬܐ ܟܠܗ ܕܟܡܝܨܠܐ ܟܠܗ ܒܥܕܬܐ. ܟܠ ܝܘܡܐ ܕܥܪܘܒܬܐ ܡܩܪܝ ܠܢ ܒܘ ܨܠܘܢ ܕܝ ܥܕܬܐ، ܡܫܝܬ ܕܪܡܫܐ ܗܘܠ 8 ܕܪܡܫܐ، ܘܣܝܕܐ ܩܕ ܡܠܝ ܩܘܡ ܐܝܕܐ ܝܠܦܢܐ ܝܩܪܝܐ. ܨܠܘܬܐ ܥܡܢ ܐܒܘܢܐ ܩܫܐ ܟܪܝܡ، ܓܠܒܐ ܪܚܡ ܗܘܐ ܐܝ ܥܕܬܝܕܐ، ܓܠܒܐ ܝܠܝܦܐ ܗܘܐ ܒܕܪܓܐ ܓܠܒܐ ܥܠܝܐ، ܟܝ ܒܝ حقيقة ܕܡܢܗ، ܘܟܬ ܗܘܐ ܠܗ ܡܘܗܒܬܐ ܓܠܒܐ ܕܟܘܪܙ. ܝܥܢܝ ܐܘ ܚܕ ܟܬ ܗܘܐ ܠܗ فرصة ܕܡܨܬ ܥܠ ܐܝ ܟܘܪܘܙܘܬܝܕܐ، ܗܡ ܥܡܨ ܗܘܐ ܥܝܢܘܬܐ ܘܟܝܬ ܓܠܒܐ ܡܝ ܗܘܐ ܒܠܟܐ ܟܠܗ ܥܕܢܐ ܥܡ ܡܫܝܚܐ ܟܡܫܓܠ. ܝܥܢܝ حقيقة ܐܝ ܟܘܪܘܙܘܬܝܕܐ ܒܣܡܬܐ ܗܘܐ. ܡܘܠܦ ܠܗ ܠܢ ܓܠܒܐ ܡܕܘܢܐ ܚܕ ܦܘܫܩܐ ܕܐܘ ܐܘܢܓܠܝܘܢ، ܡܦܗܡ ܠܗ ܠܢ ܘܫܪܚ ܠܗ ܠܢ ܐܘ ܐܘܢܓܠܝܘܢ ܓܠܒܐ ܒܝ ܡܕܪܫܬܐ، ܘܚܕ ܡܪܠܝ ܩܪܝܢܐ ܘܟܬܝܒܬܐ ܩܘܡ ܐܝܕܐ ܝܠܦܢܐ، ܘܥܠ ܐܬܐ ܟܡܫܟܪܢܐ ܠܗ ܓܠܒܐ. ܝܥܢܝ ܗܝܡܢܘܬܐ ܗܠܒܬ ܡܕܐ ܐܘܠܨܝܐ ܓܠܒܐ، ܟܠܙܡ ܝܥܢܝ ܒܚܝܝܕܐ ܢܚܢܐ، ܝܥܢܝ ܣܘܪ̈ܝܝܐ. ܘܟܠܟܐ ܝܥܢܝ ܟܘܒܐ ܚܝܠܐ ܠܘ إنسان ܘܟܠܙܡܐ ܝܥܢܝ ܟܠ ܝܘܡܐ. ܗܘܐ ܠܗ ܕܘܪܐ ܪܒܐ ܒܬܪ ܒܘ ܕܪܐ ܕܐܢ ܐܪܒܥܐ، ܟܐ ܚܙܝܢܐ ܣܝܚܬܐ ܕܕܝܪ̈ܐ ܐܬܢ ܡܝ ܐܝܓܦܬܢ، ܡܝ مصر، ܚܘܕ ܡܪܐ ܐܘܓܝܢ، ܐܬܢ ܠܛܘܪ ܐܝܙܠܐ، ܠܛܘܪ ܥܒܕܝܢ، ܗܫ ܟܬ ܗܘܐ ܚܢܦ̈ܐ ܒܘ ܙܒܢܐ ܒܛܘܪ ܥܒܕܝܢ، ܒܛܘܪܐ ܕܐܝܙܠܐ، ܡܩܪܝܘܬܐ ܓܠܒܐ ܚܢܦ̈ܐ ܗܘܝܢܐ، ܘܒܕܠܐ ܒܝ ܟܘܪܘܙܘܬܐ 70 ܡܣܒܪ̈ܢܐ ܥܡ ܡܪܐ ܐܘܓܝܢ، ܒܣ ܟܐ ܚܙܝܢܐ ܡܫܝܚܝܘܬܐ ܝܪܒܐ ܗܘܐ ܓܠܒܐ، ܚܘܕ ܡܪܐ ܐܦܪܝܡ، ܕܡܝܢܐ ܟܐ ܚܙܝܢܐ ܒܚܝܐ ܕܡܪܐ ܐܦܪܝܡ ܡܓܕܠܗ ܓܠܒܐ، ܠܫܢ ܕܡܡܛܐ ܐ ܥܠܝܡ̈ܐ ܕܓܪܫܐ ܠܝ ܡܫܝܚܝܘܬܐ، ܕܠܙܝܗܢ ܒܬܪ ܚܢܦ̈ܐ، ܬܝܡܝ ܐܗ ܚܓܐ ܕܚܢ ܦܐ، ܬܝܡܝ ܐܗ ܥܐܕܐ ܕܚܢ ܦܐ، ܡܡܛܠܐ ܝܗܘܐ ܡܘܠܦܐ ܝܗܘܐ ܙܡܝܪ̈ܘܬܐ، ܡܘܠܦܐ ܝܗܘܐ ܩܘܠܐ، ܣܡܠܗ ܓܘܕܐ ܘܩܘܠܐ ܘܡܐܡܪ̈ܐ ܡܕܪ̈ܫܐ، ܠܫܢ ܕܡܘܠܦ ܐܝ ܗܝܡܢܘܬܐ ܒܘܣܛܐ ܕܐ ܡܕܪ̈ܫܢܝ ܠܢܘܫ̈ܐ، ܦܐ ܟܐ ܚܙܢܐ ܐܝ ܟܪܘܙܘܬܐ ܚܕܬܐ ܗܘܐ. ܝܥܢܝ ܐܘ ܡܣܝܘܢ ܕܝ ܥܕܬܐ، ܐܝ ܡܣܝܘܢܪܝܐ ܫܚܕܬܐ ܗܘܐ ܒܕܝܘܐ ܒܝ ܥܕܬܐ. ܘܐܝܢܐ ܩܢܐ ܕܟܐ ܚܙܢܐ ܪܘܚܝ ܒܝ ܥܕܬܐ، ܟܐ ܚܙܢܐ ܗܘܟܐ ܪܘܚܝ، ܝܥܢܝ ܐܝ ܪܘܚܝ ܕܝ ܪܘܚܬܐ ܓܠܒܐ، ܠܒܐ ܦܬܝܚܐ ܒܣܝܡܐ ܓܠܒܐ، ܘܡܝܚܐ ܟܐ ܡܬܢܚ ܩܝ ܡܘ ܡܕܐ ܕܟܐ ܡܝܬܐܡܪ، ܕܟܐ ܡܩܪܐ، ܘܕܟܐ ܡܝܬܘܠܦ، ܘܐܘ ܡܕܐ ܕܟܝܬܐ ܒܩܪܐ ܒܐܠܗܐ ܟܠܗ ܒܝ ܥܕܬܐ، ܐܝܕܐ ܦܢܩܝܬܐ، ܘܐܝܕܐ ܩܘܪܒܐ ܒܐܠܗܐ. ܐܢܐ ܡܩܘܡ ܪܘܚܝ ܠܐ ܗܘܝܢܐ ܡܫܡܫܢܐ ܕܡܢܘܠܘܟ ܕܫܪܪܐ، ܐܝܢܐ ܩܕ ܡܫܢܐ ܠܗ ܐܘ ܡܚܣܘ ܓܕܝ، ܡܩܪܪ ܠܝ ܕܗܘܝܢܐ ܡܫܡܫܢܐ، ܘܬܡܐ ܗܫ ܠܐ ܡܚܣܢܐ ܗܘܐ ܕܟܝܬܐ ܡܫܠܘܬܐ، مسؤولية ܥܠ ܐܘ ܡܫܡܫܢܐ. ܒܣ ܥܘܕܐ ܒܬܪ ܡܢ 13 ܫܢ̈ܐ ܟܒܝ ܕܡܢܐ ܕܟܬܝܐ ܐܝܩܪܐ ܪܒܐ ܠܫܢܝ، ܫܘܒܗܪܐ ܪܒܐ ܠܫܢܝ ܕܚܕܡܢܐ ܘܕܡܫܡܫܢܐ ܒܝ ܥܕܬܐ، ܘܟܕ ܐܡܪ ܠܝ ܟܬܠܗ ܡܫܠܘܬܐ، مسؤولية ܣܬܐ ܪܒܬܐ، ܥܠ ܐܘ ܥܡܐ ܕܟܐ ܚܙܐ ܐܘ ܡܫܡܫܢܐ ܥܠ ܐܘ ܡܕܒܚܐ، ܟܐ ܢܛܪ ܡܢܗ ܗܡ ܥܕܬܢܝܐ ܘܗܡ ܟܢܫܝܐ ܣܬܐ، ܕܗܘܐ ܒܫܘܓܠܢܝܕܗ، ܒܥܒܕܝܕܗ ܢܕܝܦܐ. ܘܡܕܢܐ، ܝܥܢܝ، ܐܢܐ ܡܢ ܪܘܚܝ ܟܐ ܢܛܪܢܐ ܠܗ ܣܬܐ، ܐܘ ܥܡܐ ܣܬܐ ܟܐ ܢܛܪ ܠܗ ܡܢܝ، ܝܥܢܝ ܕܗܘܝܢܐ ܡܬܠܐ ܫܦܝܪܐ، ܘدائماً ܗܢܐ ܟܠܙܡ ܕܗܘܐ ܥܠ ܒܠܝ ܟܕ ܡܫܡܫܢܐ، ܒܚܪܟܐ ܕܝܕܝ ܘܒܙܘܥܝܕܝ ܕܟܐ ܣܡܢܐ ܒܘ ܒܝܬܐ ܘܠܪܘܠ ܕܗܘܝܢܐ ܢܕܝܦܐ ܕܟܝܐ ܟܕ ܟܡܝ ܒܘ ܣܘܪܝܝܐ. ܐܝ ܡܫܡܫܢܘܬܐ ܡܫܠܘܬܐ ܝܐ، ܐܝܩܪܐ ܪܒܐ ܝܐ ܘܒܣܡܬܐ ܝܐ ܣܬܢܐ، ܚܕ ܕܚܕܡ ܐܘ ܥܡܐ، ܕܚܕܡ ܐܝ ܥܕܬܐ ܘܕܚܕܡ ܐܗ ܟܗܢܐ ܣܬܢܐ. ܫܠܡܐ ܠܟܠܟܘܢ. ܐܫܒܘ ܠܢ ܡܪܝܐ ܐܠܗܐ ܡܢ ܪܘܚܐ ܕܝܠܟ. ܕܝ ܐܪܬܘܕܘܟܣܝܘܬܐ ܘܕܝ ܟܬܘܠܝܟܝܐ ܘܕܝ ܦܪܘܛܝܐ، ܟܐ ܚܙܝܢܐ ܐܝ ܥܕܬܐ ܣܘܪܝܝܬܐ ܚܕܐ ܥܕܬܐ ܢܥܝܡܐ ܓܠܒܐ، ܚܕܐ ܥܕܬܐ ܣܬܢܐ ܓܠܒܐ ܥܬܝܪܐ ܒܣܦܪܝܘܬܐ، ܒܟܬܒ̈ܐ، ܒܘ ܝܘܠܦܢܐ، ܘܡܕܐ ܕܐܢܐ ܐܒܗ̈ܬܐ ܣܘܪ̈ܝܝܐ ܕܟܬܒ̈ܐ ܗܘܝ ܡܒܥܐ ܠܟܠܗ ܐܗ ܡܫܝܚܝ̈ܐ ܕܟܐ ܩܪܢ، ܘܬܐܘܠܘܓܝ، ܡܢ ܕܩܪܐ ܬܐܘܠܘܓܝ ܟܐ ܕܥܪ ܠܡܪܝ ܐܦܪܝܡ، ܡܪܝ ܝܥܩܘܒ ܕܣܪܘܓ، ܡܪܝ ܦܝܠܟܣܝܢܘܣ ܕܡܒܘ، ܡܪܝ ܣܒܪܝܘܣ، ܡܠܦܢ̈ܐ ܪܒܐ ܕܝ ܣܘܪܝܝܘܬܐ، ܒܬܪ ܐܬܐ ܡܪܝ ܝܥܩܘܒ ܕܪܗܝ، ܡܘܫܐ ܒܪ ܟܝܦܐ، ܝܘܢܝܣ ܕܪܐ، ܘܒܪ ܨܠܝܒܝ ܡܝܟܐܝܠ ܪܒܐ، ܘܒܪ ܥܒܪܝܐ. ܗܢܝ ܟܠܗ، ܝܥܢܝ، ܡܠܦܢ̈ܐ ܦܝܓܘܪ̈ܐ، ܣܝܡܒܘܠ̈ܐ ܕܝ ܡܫܝܚܝܘܬܐ. ܠܐ ܒܣ ܠܝ ܣܘܪܝܝܘܬܐ، ܚܕܡܐ ܡܫܝܚܝܘܬܐ ܟܠܗ. ܦܐ ܐܝ ܥܕܬܐ ܣܘܪܝܝܬܐ حقيقةً ܡܘ ܓܒܐ ܕܘ ܝܘܠܦܢܐ ܕܝ ܗܝܡܢܘܬܐ ܚܕܡ ܠܗ ܐܝ ܡܫܝܚܝܘܬܐ ܟܠܗ. ܘܠܘ ܥܕܬܐ ܢܥܡܬܐ ܗܘܐ، ܒܣ ܐܘ ܝܘܠܦܢܐ ܕܐܢܐ ܐܒܗ̈ܬܐ ܗܠ ܐܕܝܘܡ active ܝܐ، ܘܗܠ ܐܕܝܘܡ ܡܢܦܥܢܐ ܝܐ ܠܟܠܗ ܡܫܝܚܝ̈ܐ. ܘܟܡܢܐ ܝܥܢܝ ܡܕܐ ܫܦܝܪܐ ܝܐ ܕܗܘܐ ܠܢ ܓܘܕܐ ܕܫܡܫܝ̈ܬܐ، ܐܝܢܐ ܩܐ ܕܘ ܩܫܐ ܕܒܕܐ ܒܝ ܨܠܘܬܐ، ܘܐܫ ܫܡܫ̈ܐ ܕܡܕܥܪܝ ܕܡܝ ܐܥܡܐ، ܘܒܬܪ ܐܝ ܓܘܕܐ ܕܫܡܫܝ̈ܬܐ ܝܣܐ ܕܡܐ ܩܘܠܝܕܐ، ܝܥܢܝ ܠܝ جماعة ܣܬܐ ܟܐ ܒܣܡܐ ܐܝ ܥܕܬܐ. ܐܢܐ ܝܥܢܝ ܐܠܝ ܟܐ ܒܣܡ ܠܝ ܐܒܘܢ ܕܒܫܡܝܐ ܓܠܒܐ، ܒܣܒܒ ܕܟܬܠܗ ܢܚܠܐ ܓܠܒܐ، ܘܟܐ ܡܝܬܐܡܪ ܟܠ ܚܘܫܒܐ ܒܝ ܥܕܬܐ، ܘܝܕܥܬܐ ܒܒܪܝܬܐ ܟܠܗ. ܢܬܩܕܫ ܫܡܘܟ، ܬܐܬܐ ܡܠܟܘܬܘܟ، ܢܗܘܐ ܣܒܝܢܘܟ ܐܝܟܢܐ ܕܒܫܡܝܐ. ܗܢܐ ܚܕ. ܘܒܬܪ، ܢܬܩܕܫ ܫܡܘܟ، ܬܐܬܐ ܡܠܟܘܬܘܟ، ܢܗܘܐ ܣܒܝܢܘܟ. ܘܗܢܐ ܕܬܪܝ. ܘܒܬܪ ܐܚܪܢܐ، ܢܬܩܕܫ ܫܡܘܟ، ܬܐܬܐ ܡܠܟܘܬܘܟ، ܠܗܘܐ ܨܒܝܢܟ، ܐܝܟܢܐ ܕܒܫܡܝܐ، ܐܘܦ ܒܐܪܥܐ ܗܒܠܢ. ܝܥܢܝ ܟܝܬܘܟ ܕܐܢܝ ܘܓܠܒܐ ܓܠܒܐ. ܢܚܠܐ ܠܝܒܢ ܒܫܡܝܐ، ܘܕܐܝܡ ܣܢܐ ܟܢܦܩ ܢܚܠܐ ܚܕܬܐ. ܥܠ ܬܪܥܐ ܓܥܝܬܐ ܢܛܘܪ̈ܐ ܩܝܡܝܢ، ܒܠܠܝܐ ܒܐܝܡܡܐ ܡܢ ܒܝܫܐ ܢܛܪܝܢ. ܫܡܥܘܢ ܫܬܐܣܬܐ ܘܦܘܠܘܣ ܐܪܕܝܟܠܐ، ܝܘܚܢܢ ܕܥܒܝܕ ܫܘܫܒܝܢܐ ܘܪܘܚܡܐ، ܗܠܠܘܝܐ ܘܗܠܠܘܝܐ، ܕܘܝܕ ܟܢܪܐ ܕܪܘܚܐ ܩܕܝܫܐ. ܘܥܠ ܐܝ ܗܝܡܢܘܬܬܐ ܕܟܬܒܐ ܠܗ ܫܡܥܘܢ ܦܛܪܘܣ، ܗܘܝ، ܝܥܢܝ، ܐܝ ܗܝܡܢܘܬܬܐ ܐܘ ܐܣܣܝܐ. ܟܠ ܚܕ ܕܟܬܠܗ ܐܝ ܗܝܡܢܘܬܬܐ ܕܡܫܝܚܐ ܝܘ ܐܘ ܒܪܐ ܕܐܠܗܐ، ܘܕܢܚܬ ܠܘ خلاص ܕܝܕܢ ܠܝ ܐܪܥܐ، ܘܕܨܠܝܒ ܥܠ ܐܘ ܩܝܣܐ ܕܨܠܝܒܐ ܘܛܥܢ ܠܗ ܐܚܛܗܝܕܢ، ܐܝ ܗܝܡܢܘܬܬܐ ܝܘ، ܐܝ ܡܘܕܝܢܘܬܬܐ ܝܘ، ܐܘ ܐܣܣ ܕܝ ܥܕܬܐ. ܦܘܠܘܣ ܒܐܢܝ ܐܓܪ̈ܘܬܝܕܗ ܕܟܬܝܒܝ ܠܗ ܠܥܡ̈ܐ ܓܠܒܐ، ܟܕ ܡܬܠܐ ܠܐܦܣܘܝ̈ܐ ܠܐ ܩܘܪ̈ܢܬܘܝܐ، ܡܬܟܣ ܠܗ ܐܝ ܥܕܬܐ، ܡܘܟܐ ܟܡܝܢܐ ܠܗ ܐܪܕܝܟܠܐ، ܝܥܢܝ مهندس. ܗܘ ܡܥܡܪ ܠܗ ܐܘ ܒܢܝܢܐ، ܝܥܢܝ ܡܫܟܠ ܪܫܡ ܠܗ ܟܠ ܡܕܐ. ܣܡ ܠܗ ܐܘ ܦܠܢ ܕܝܕܐ ܒܐܢܝ ܐܓܪ̈ܘܬܝܕܗ. ܘܒܘܬ ܗܝܟ ܝܘܚܢܢ ܟܘܕܥܝܢܐ ܐܘ ܡܥܡܕܢܐ ܕܡܥܡܕ ܠܗ ܡܫܝܚܐ ܘܗܘܝ ܩܪ̈ܝܒܝܕܗ، ܘܝܘܚܢܢ ܐܘ ܡܥܡܕܢܐ ܣܟ ܟܡܚܫܘ ܐܘܢ ܒܝܘ ܪܒܐ. ܗܫ ܟܡܚܫܘ ܥܝ ܕܝ ܥܬܝܩܬܐ ܠܐ ܕܝ ܚܕܬܐ. ܗܘ ܐܘܢ ܒܝܘ ܪܒܐ ܟܡܚܫܘ ܩܝ ܥܠ ܕܡܣܘܐ ܠܗ ܘܕܡܚܕܪ ܠܗ ܐܘ ܕܪܒܐ ܠܘ ܡܪܝܐ. ܗܘ ܡܥܒܪ ܠܗ ܠܝ ساحة. ܗܘܟܐ ܟܝܒܢ ܕܡܝܢܐ. ܘܕܘܝܕ ܒܡܙܡܘܪܝܕܗ، ܙܕ ܡܦܠܓܐ ܕܐ ܡܙܡܘܪ̈ܐ ܕܒܝ ܥܬܝܩܬܐ، ܒܝ ܕܝܬܝܩܝ ܥܬܝܩܬܐ ܗܘ ܟܬܝܒܝ ܠܗ، ܘܗܢܐ ܬܫܒܚܘܬܢ، ܝܥܢܝ ܟܡܘܨܦ ܠܘ ܡܪܝܕܢ ܘܐܠܗܝܕܢ، ܡܘܟܐ ܟܡܝܢܐ ܠܗ ܟܢܪܐ ܕܪܘܚܐ ܩܕܝܫܐ. ܐܚܢܐ ܥܘܕܐ ܐܘ ܡܠ ܕܝܪ ܐܬܐ ܒܝܪ ܐܬܐ ܟܘܒܫ. ܡܩܐ ܗܘܐ مليونير ܒܠܢܝܠܪ، ܐܘ ܡܠܝܕܐ ܠܐ ܬܘܕܝܕܐ. ܝܘܡ ܡܛܡܨܝ ܥܝܢܝ ܘܐܙܐ. ܘܟܘܕ ܐܘ ܡܠ ܗܘܐ ܟܘܝܐ. ܐܚܢܐ ܐܘ ܡܕܝ ܟܬܠܢ ܥܕܬܐ ܝܘ. ܐܝ ܥܕܬܐ ܘܐܝ مدرسة. ܐܝ ܚܕܘܝܬܐ، ܐܝ ܚܘܒܐ ܟܘܡܐ ܥܡܪܐ، ܐܝ ܚܘܒܐ ܟܘܡܐ ܥܡܪܐ، ܚܕܘܝܬܐ ܟܘܡܐ ܥܠܝܡܐ، ܗܕܝ ܐܬ. ܚܕܝ ܩܦܐ ܒܢ ܡܥܠܝܡܐ ܙܘܓܘܢܝܕܐ ܬܚܕܐ ܟܢܓܬܝܕܐ. ܐܝ ܚܘܒܐ ܗܘܟܐ ܝܘ. ܣܝܦܐ. ܗܠܒܬ ܐܬܝ ܣܝܦܐ. ܟܘܕ ܡܛܥܐ ܣܝܦܐ. ܡܚܣܝܬܐ ܕܝܢ ܡܘ ܓܪܡܐ ܕܡܛܘܪ ܒܠܫܐ ܝܕܥܚ ܟܝܒܚ ܛܘܥܬ ܘܓܪܡܐ ܘܠܐ ܛܘܝܪܐ ܝܘ. ܓܪܡܐ ܛܘܝܪ ܒܠܫܐ. ܕܘ ܥܠܡܐ ܟܠܗ. ܟܝܕ ܓܪܡܐ ܛܘܝܪ. ܟܬܒܠܗ ܠܗ، ܡܕܥܠܗ ܥܠܗ ܘܡܪ ܐܡܪܘ ܗܘܠܗ ܐܡܪܘ ܕܣܝܘܝܐ. ܡܟܘܠܢ ܓܠܒܐ. ܓܠܒܐ ܡܟܘܠܢ. ܓܠܒܐ ܡܩܠܒܐ ܛܝܐ. ܩܪܝܘܬܐ ܚܕܟܢܐ. 630 ܩܪܝܘܬܐ ܣܘܪܝܝܐ ܟܬܒܐ. ܐܕܝܐ ܡܟܘܢܐ. ܘܐܝܢܐ ܩܐ ܥܬܝܩܐ ܐܘ ܙܒܢܐ ܕܘ ܚܨܘܕܐ ܕܐܢܐ ܕܪ̈ܘܬܐ ܗܘܐ. ܘܡܢ ܥܬܝܩܐ ܢܫܐ ܠܐ ܝܕܥ ܐܝ ܕܪܒܐ ܟܡܚܬ ܥܠܒܐ ܕܚܘܡܨܐ ܒܫܝܢܐ ܕܡܝܒܪܒܙܐ ܟܠ ܚܕ ܒܚܨܪܐ. ܠܐ ܐܡܐ ܝܕܥܐ ܐܘ ܒܪܐ ܟܙܐ ܐܝ ܒܪܬܐ. ܠܐ ܒܒܐ ܐܢܐ ܥܡܝܕܐ ܐܝ ܝܬܬܐ، ܐܘ ܐܘ ܓܒܪܐ، ܐܘ ܐܘ ܒܒܝܕܐ، ܐܘ ܐܝ ܝܡܐ، ܐܘ ܐܝ ܓܕܝܕܐ. ܝܥܢܝ ܟܠ ܚܕ ܡܒܪܒܙ ܐܙܐ ܒܚܨܪܐ. ܐܝ ܩܨܐ ܕܘ ܣܝܦܐ ܛܒܥܝ ܦܝܡܬ ܠܘ ܓܘܪܢ، ܐܚܢܐ ܕܟܬܘܢ ܢܥܝܡܐ ܐܘ ܣܝܦܐ ܘܚܒܪܐ ܕܘ ܣܝܦܐ، ܝܥܢܝ ܠܫܢܝܢܐ ܗܘܝ ܗܘܐ ܚܕܡܬ ميلاد، ܝܥܢܝ ܡܘܠܕܐ ܕܡܫܝܚܐ ܡܝܩܡ ܡܢܗ ܘܒܬܪ ܡܢܗ. ܟܠ ܝܘܡ، ܝܥܢܝ، ܐܝܢܐ ܩܕ ܡܫܝܠܝ ܗܘܐ ܥܡܪܐ ܕܦܠܢ شخص ܡܩܐ ܐܣܟܐ، ܡܝ ܒܬܪ ܡܘ ܣܝܦܐ، ܡܝܩܡ ܣܝܦܐ. ܥܠܡܐ ܠܝܬܐ ܠܐ ܠܚܡܐ ܕܐܟܠܝ، ܐܝ ܦܪܬܐ ܕܡ ܚܕܬ، ܐܝ ܡܝܡܐ، ܐܝ ܦܪܬܐ ܕܓܘ ܕܡ ܚܕܬ ܬܦܬܚܠܗ ܘܐܟܠܠܗ. ܟܦܢܐ ܕܒܚܝ ܗܘܐ ܥܠ ܐܪܥܐ، ܐܝ، ܐܢܐ ܩܐ ܪܘܗܡ ܗܘ ܐܘ ܣܝܦܐ ܗܠܒܬ، ܐܝܢܐ ܩܐ ܐܘ ܣܝܦܐ ܕܠܘ ܬܝܒܘ ܥܕܘ ܐܢܘܫ̈ܐ ܕܡܕܝܬܘ ܕܛܘܪܘ، ܓܘ ܕܘܢܘ ܐܠܗܐ ܟܘܕܥ ܩܣܟܢ. ܡܕܝܬܘ ܬܝܡܘܐ، ܡܬܡܘܐ، ܠܗܡܐ ܟܠܗ ܟܙܝܕ ܝܢܐ، ܟܠܗ ܟܦܐ، ܐܚܦܘܬܐ ܕܦܐܛܠ ܡܘ ܣܝܦܐ، ܗܢܐ ܟܠܗ ܥܕܘ ܕܦܐܫܝ ܕܣܪܝ. ܐܚܦܘܬܐ ܕܦܐܫܝ. ܟܠ ܒܝܬܘ ܚܕܝܘ، ܟܠ ܒܝܬܘ ܬܪܝܘ، ܝܥܢܝ ܙܘܓܘ ܠܐ ܦܐܫ. ܐܕܝ ܣܝܦܐ ܛܠܗ ܓܕܝ، ܗܐ، ܒܒܝ ܡܚܠܠܗ ܚܢܓܪ ܗܪܟܐ. 13 ܫܢ̈ܐ ܕܝܘܡܘܕܐ ܟܘܩܠܥܝ ܒܪܝܢܝܕܐ، ܗܘܕܕܐ ܟܝܬܘ ܒܘ ܐܢܓܠܝܣ ܚܣܬܗܢܐ، ܐܕܝܐ ܩܘܠܘܢܝ ܕܘܢ ܒܓܕܕ، ܒܘ ܥܝܪܩ، ܗܘܠ ܡܙܐ ܡܠܚܩ ܠܗ ܪܘܚܗ ܬܡܐ، ܗܘ ܣܬܢܐ ܐܕܝܐ ܡܢܚܗ ܬܡܐ. ܦܐܫ ܬܡܐ، ܫܘܓܠ ܗܘܐ ܬܡܐ، ܒ26 ܡܣܠܐ ܣܥܬܝ ܕܘ ܛܘܪܘ، ܟܠܗ تعقيبات ܗܓܘ، تعقيبات ܘحداثي ܡܝ ܕܐܬܐ ܕܗܘ ܫܟܘܝܐ ܕܝ ܐܪܡܢ ܓܘܐ. حبس ܠܬܘܐ، ܩܛܠܘ ܗܘܐ. ܩܡ ܢܩܚܬܘ ܡܗܙܡܐ. ܕܝܣܐ ܕܐ ܗܘܠ ܥܝܪܩ ܠܘ ܟܠܝ. ܦܐܫ ܬܡܐ ܗܘܠ 83، ܢܩܐ ܗܘܝ ܒܒܝ ܦܘܠܝܣ. ܣܡܠܗ ܦܘܠܝܣ ܬܝ ܒܘ ܥܝܪܩ. ܟܘܬܠ ܒܘܠܝ، ܐܝ ܝܡܘ، ܐܝ ܕܕܘ ܕܒܒܝ، ܐܝ ܝܡܘ ܕܥܡܝ ܡܠܟܐ ܒܦܘܠܝ، ܐܝ ܡܡܐ ܣܪܘ ܟܡܝܢܐ ܠܗ. ܐܝ ܫܢܘ 1913 ܫܢ̈ܐ ܩܘܢܩܐ ܟܬܘܠܝ ܐܘ ܚܕ ܪܘܗܓܘ ܕܡܣܢܬܢܘ ܗܘܐ ܥܠܐ ܡܢ ܐܡܘܬܐ ܕܝ. ܝܥܢܝ ܐܘ ܡܕܐ ܕܚܙܐ ܠܗ، ܐܘ ܡܕܐ ܕܡܚܟܝ ܗܘܐ ܥܠ ܐܘ ܣܝܦܐ، ܐܘ ܡܕܐ ܓܠܒܐ ܡܝܪܘ ܝܩܘܪܘ ܗܘܐ. ܐܘ ܡܕܐ ܕܐܬܝ ܒܩܪܥܐ ܗܝܐ، ܓܠܒܐ ܡܕܐ ܝܩܘܪܘ ܗܘܐ. ܐܘ ܡܕܐ ܕܣܡܐ ܒܝܐ، ܝܥܢܝ ܓܠܒܐ ܡܕܐ ܡܟܘܘܢܘ ܕܠܟܡܝ ܬܚܟܝܘ. ܒܘ ܣܝܦܘ ܬܪܘܐ ܦܐܡܬ ܓܕܝ ܩܛܠܘ ܥܠ ܢܕܪܘܬܘ، ܟܬܘ ܚܕ ܐܫܡܗ ܐܘܣܟܐ ܦܪܝܫܢܐ. ܠܘܐ ܡܠܗ ܟܘܢܩܐ ܣܬܐ ܦܐܡܬ ܚܕ ܟܒܐ ܕܘܡܪ، ܝܥܢܝ ܟܡܝܢܟ ܕܘܡܪ ܪܘܚܐ ܒܪܢܘ، ܘܡܘܗܢܘ ܘܡܘܬܘ ܦܐܡܬ ܕܘ ܣܝܦܘ ܦܝܣܝܘ، ܒܣ ܐܫܢܘ ܐܦ ܝܣܬܪܝܘ. ܐܢܐ ܐܘܣܟܐ ܦܪܝܫܢܐ ܠܘ ܓܕܝ ܒܣ ܩܛܝܠܗ، ܩܛܝܠܗ غير ܢܘܫ̈ܐ ܣܬܐ، ܥܠܡܝܐ ܟܠܗ، ܟܠ ܢܩܐ ܕܚܙܝܘ فرصة، ܕܚܙܝܘ ܐܢܘܫ̈ܐ ܦܐܡܬ ܚܕܡܬܢܐ ܒܢܝܕܐ ܕܐܢܝ ܕܩܛܝܠܗ ܘܡܪܘ ܕܩܘܠ ܢܝܘܦܘ ܬܝܐ ܣܬܐ، ܘܡܪܘ ܐܘܢܘ ܩܛܝܠܝ ܓܕܘܟ، ܐܘܢܘ ܩܛܝܠܝ ܒܒܘܟ، ܐܘܢܘ ܩܛܝܠܝ فلان شخص ܦܐܡܬ. ܝܥܢܝ ܗܘ ܚܣܘ ܡܪܘ ܐܢܐ ܩܐ ܠܡܢ ܓܡܫܟܬ ܦܐܡܬ، ܘܘܚܬܐܘ ܠܘ ܩܕܪܬܘ ܕܡܬܘ ܡܕܐ، ܝܥܢܝ ܒܘܚܬܐܘ ܐܝ حكومة ܠܐ ܒܚܣܝܡܬܘ ܡܕܐ ܒܢܝܐ. ܐܫܟܪܐ ܡܪܘ، ܠܗܢܐ ܩܛܝܠܝ ܛܥܝܘ، ܠܐ ܒܚܙܘ ܡܫܟܬܘ ܗܢܬܝܘ. ܒܩܪܝܬܐ ܕܒܘܬܐ ܟܘܬܠ ܐܘܟܐ ܡܚܟܠܠܝ، ܟܬܘ ܟܗܢܘ ܘܥܡܘ ܟܠܗ ܡܠܝܐ ܒܥܝܬܐ ܘܐܬܢܝܘ ܗܢܐ ܒܥܝܬܐ ܕܩܛܠܢܐ. ܘܗܘܠ ܐܬܝ ܗܓܡܠܗ ܥܠܝܗ، ܡܣܟܢܗ ܘܡܠܡܗ ܐܢܐ ܥܝܡܐ ܟܟܢܗ ܒܚܢܬ ܘܐܢܝܫܐ ܘܩܛܠܗ ܓܠܒܐ. ܘܡܣܡܢܗ ܣܬܢܐ ܡܫܠܡܘܢܐ، ܗܘܢ ܡܫܠܡܘܢܐ ܣܬܢܐ. ܘܡܪܒܢܗ ܡܘܒܠܢܗ، حتى ܡܘܒܠܢܗ ܠܩܪܝܘܬܘ ܕܡܚܠܡܘܝܐ. ܘܚܕ ܡܠܬܡܐ ܐܢܝܫܐ ܘܐܢܝ ܦܐܡܬ ܟܬܘܢ ܢܥܝܡܐ ܥܡܝܗ ܘܡܠܬܡܢܗ ܟܡܢܘ ܓܪܓ ܒܘܚܢ ܟܡܢܘ ܬܡܘ ܠܬܝܡܝ، ܡܠܬܡܢܗ. ܘܐܬܢܝܘ ܦܐܡܬ ܐܢܘܫ̈ܐ، ܟܠ ܚܕ ܡܕܘܟܘ ܬܛܝܐ ܦܐܡܬ، ܟܠ ܚܕ ܕܘܠܙܡܘ ܠܗ ܢܥܝܡܘ، ܡܕܠܗ ܐܘ ܢܥܝܡܘ، ܘܗܢ ܡܘܕܝܘ ܐܢܝܫ̈ܐ، ܐܚܢܐ ܒܒܝ ܥܠ ܐܝܕܐ ܕܡܝ ܘܡܝܢܐ ܟܡܝܢܐ ܠܗ، ܝܥܢܝ ܟܒܘ ܫܬܘܦܐ ܠܓܡܕ ܥܠ ܟܬܦܐ ܗܘܐ. ܐܬܝ ܚܕ ܒܙܘܪܝ ܢܬܫܠܗ، ܣܡܠܗ ܠܘ ܣܡܠܗ ܦܐܡܬ، ܗܢܘ ܢܬܫܠܗ ܡܝܢܐ، ܘܙܝܘ ܦܐܡܬ ܠܐ ܕܝܥܘ ܡܢܝܘ ܩܡܝܬܘ. ܘܒܬܪܟܐ ܦܐܡܬ ܗܝ ܣܬܐ ܐܬܝ ܢܘܫܘ ܦܐܡܬ ܗܝ ܚܕ ܡܗܢܘ ܟܡܝܢܐ ܠܗ ܡܡܚܠܡܘܝܐ. ܡܝܩܪܝܬܘ ܕܡܚܠܡܘܝܐ ܦܐܡܬ، ܗܘ ܣܬܐ ܐܙܐ ܡܘܒܠܘܠܗ ܠܫܢܐ ܝܥܢܝ، ܩܕ ܣܡܘܠܗ ܝܘ ܓܘܝܐ ܐܬܬܘ. ܒܬܪ ܗܝ ܡܕܐ ܙܝܘ ܠܬܡܘ، ܐܢܐ ܩܐ ܟܬܘܠܗ ܦܐܡܬ ܗܘ ܐܬܬܘ ܠܘ ܡܝܪܟܘ، ܘܡܠܟܘ ܕܡܦܩܕ ܐܝܓܢܟܬܐ ܦܐܡܬ ܠܐܪܒܥܐ ܢܘܫܐ ܬܘܠܘ ܚܙܝܠܗ. ܐܢܐ ܩܐ ܝܡ ܚܣܝܬܘ ܕܩܫܬܝ ܝܕܥ ܩܕ ܣܘ ܡܚܟܝ ܗܘܐ، ܐܡܘ ܐܢܘ ܘܝ ܒܝܒܝ ܟܐ ܥܠ ܟܬܦܝ ܨܦܝܢܐ ܒܡܥܪܬܝ ܒܚܠܬܘ ܥܡܫܐ. ܬܡܐ ܕܒܟܪܟܢܝ ܒܓܗܪ ܠܢ ܘܟܕܥܘܢܝ ܟܘܝܘ. ܗܝܐ ܘܝܚܠܬܘ ܥܡܫܐ ܚܒܪܘܢܐ ܗܘܝ، ܘܥܝܢܝ ܩܦܐ ܕܢܓܝ، ܟܠ ܚܕܐ ܟܬܠܢܐ ܥܝܡܐ ܥܠ ܟܬܦܐ، ܘܡܝܙܘ ܚܬܬܐ ܛܪܩ ܘܗܝܬܪ، ܩܡܘ ܐܚܢܐ ܚܙܢ ܘܗܬܘ ܠܘ ܚܙܝܬܘ. ܟܕܥܝܢܐ ܩܘܛܠܝ، ܥܝܢܐ ܐܠܗܐ ܘܝܐ ܣܬܪ، ܐܡܘ ܟܟܝܢܐ ܒܡܥܪܬܘ ܘܒܓܒܝܬܘ، ܢܘ ܚܙܢ ܢܘܫܐ ܠܘ ܢܘܫ ܚܙܝܢܐ. ܚܙܝܢܐ ܬܪ ܒܓܕܘܝܘ. ܘܡܠܘ ܦܫܝܢܐ ܬܡܐ ܬܠܘܬܐ ܝܘܡܐ، ܬܪܝ ܝܘܡܐ ܘܦܠܓܐ ܕܬܠܘܬܐ ܡܒܠܒܨܠܢ ܩܪܥܝܢܐ ܠܘ ܙܒܘ. ܐܡܘ ܒܚܝ ܓܘܗܪ ܨܦܪܘ ܨܦܘܪܘ. ܬܟܠܐ ܠܫܐ، ܬܟܠܘ ܘܕܡܘ، ܬܟܠܝ ܩܝܡܬܘ ܩܝܡܘ. ܗܝܕܝ ܗܝܕܝ ܝܐ ܣܝܩܝ ܒܓܘܗܪ، ܝܐ ܕܝ ܩܕ ܨܡܘ ܟܙܝ ܚܙܝܘܢܐ ܒܕܪܬܐ ܕܒܚܡܘܝܐ ܡܟܝܬܘ. ܟܣܩܘ ܠܝ ܕܪܬܐ ܕܒܚܡܘܝܐ ܠܝ ܫܘܬܐ ܥܠܝܬܘ. ܐܡܘ ܝܐ ܕܝ، ܐܡܘ ܢܘ ܚܙܝܠܝ ܘܗܬܘ، ܐܚܢܐ ܕܩܠܢ ܗܬܘ ܠܕܝܩܝܬܘ. ܐܡܘ ܚܙܝܠܝ ܐܠ ܠܫܐ ܬܢܝ ܟܠ ܡܥܪܡܐ، ܡܚܠܩܐ. ܐܡܘ ܚܙܝܠܝ ܦܬܚܠܝ ܘܛܪܥܐ ܢܩܐ. ܘܟܠܝ ܐܡܘ ܘܕܡܘ ܩܝܡܐ ܩܝܡܬܘ، ܐܡܘ ܐܬܠܘܬܐ ܩܪܥܐ ܟܠ ܢܚܝܪܐ ܒܚܘܠܘ. ܐܡܘ ܚܡܝܘܢܝ ܘܕܩܢܝܕܐ ܨܝܬܘ ܩܫܘܝܘ. ܘܓܘܪܘ ܟܠ ܡܚܠܩܘ ܒܚܣܪܐ ܢܚܪܢܝ. ܥܕܝ ܚܘܪܘ، ܒܣ ܡܣܟܝܢܐ. ܘܒܪܚܡ ܐܬܠܘܬܐ ܫܠܕܬ ܟܠ ܒܚܘܠܘ، ܐܡܘ ܗܡܐ ܡܕܠܝ ܠܝ ܒܪܬܝܕܝ ܥܠ ܟܬܦܝ. ܘܐܠܘܗ ܡܗܘܢ ܘܡܚܠܘ ܒܬܪܝ ܠܘ ܘܨܦܝܘܢܐ ܩܚܬܘ ܕܥܪ. ܩܐܡ ܐܝܓܢ ܟܗܘܝ ܚܕ ܝܘܡܐ ܥܙܐ، ܛܡܐ ܡܝܬ ܘܘܓܐ ܟܡܝܢܐ ܠܗ ܕܝܗܢܘ، ܕܝܩܪܝܬܝܘ ܒܓܘܢ ܒܚܠܦ ܒܟ. ܡܚܠܡܘܝܐ، ܟܦܪܚܘ ܘܠܐ ܘܐܫܡܐ ܕܝܩܪܝܬܘ. ܡܝܬ ܘܪܒܐ ܕܝܩܪܝܬܘ، ܒܟܠܗ ܟܘܙܢܝܘ ܠܝܩܪܝܬܘ، ܡܕܠܐ ܥܙܝܘ، ܡܘ ܒܝܠܐ ܗܬܐ ܣܬܐ ܩܫܬܝ ܣܬܐ ܐܗܡܐ ܗܬܐ ܐܝܓܢ ܟܐ. ܐܝܢܐ ܩܕ ܡܒܠܘܠܐ، ܛܒܝ ܩܫܬܝ ܟܬܘܠܐ ܡܕܘܢܐ، ܗܘܚܐ ܢܩܫܘܐ ܡܕܘܢܐ ܒܐܝܕܘ ܣܝܡܘܐ، ܟܒܥܬ ܓܘܠܐ ܘܢ، ܟܒܥܬ ܗܘܚܐ ܚܕܐ ܓܘܠܐ ܘܢ ܢܩܫܘܐ ܠܚܕܘܪܝ ܘܦܠܢ ܘܒܝܒܢ. ܚܠܐ ܡܟ ܚܠܐ ܗܬܐ ܗܢܘ ܐܝܓܢ ܟܐ ܕܟܚܝܪܘ ܦܝܡܬ ܕܡܬ ܠܘ ܒܝܬܘ ܡܪܘ ܕܒܝܬܢܘ. ܡܥܓܒܠܐ ܓܠܒܐ، ܡܘ ܗܬܐ ܓܠܒܐ ܫܦܝܪܘ ܟܣܝܡܬܐ ܡܕܘܢܢܝ ܗܬܐ ܕܦܫܪܟܐ ܡܠܠܐ. ܡܘܢܘ ܠܝܒܝ ܦܝܫܘܢܘ ܗܪܟܐ ܟܝܬܘ ܦܝܡܬ، ܢܘ ܟܝܬܠܝ ܢܘܫܐ ܦܝܡܬ، ܝܥܢܝ ܢܘܝܘ، ܕܟܚܪܠܝ ܦܝܡܬ، ܕܟܬܢܘ ܣܝܕܝܐ، ܘܡܘ ܡܢܘ ܡܘ ܐܠܘ تحرق أبوه، ܡܘ ܝܥܢܝ بعربي ܡܠܠܐ، ܡܘܩܕܘܢܘ ܒܒܝܕܐ، ܡܘ ܗܘ ܟܣܘܒܥ ܐܗܡ ܡܦܪܕܝܢܐ ܕܡܨܝܕܢ ܦܝܡܬ ܟܒܝܢܐ ܠܗ ܟܣܘܒܥ، ܡܘ ܗܘ ܦܝܡܬ ܠܬܠܗ ܢܘ ܝܥܢܝ ܫܓܠܝܐ. ܐܠܘ ܦܝܫܘ ܡܛܡܘ، ܘܡܝܢܐ ܩܐܝܕ ܦܝܫܘ ܛܡܘ، ܝܥܢܝ، ܚܕ ܟܘܡܪ، ܦܝܫܘ براحة. ܛܒܝ ܐܢܐ ܩܠܬ ܦܐ ܩܫܬܝ ܒܣ ܛܡܘ. ܟܬܘ ܢܘܫܐ ܓܠܒܐ ܣܪܝܘܝܐ ܕܦܝܫܝ ܛܡܘ ܚܕ ܟܘܡܪ ܕܡܚܕܢܐ. ܕܘܢܐ ܡܘܪܘ. ܘܒܝܘܢ ܡܘܟܠܘ ܫܬܘܝܘ ܘܕܠܘ ܗܢܘ ܦܝܡܬ ܕܠܘ ܐܕܝܐ ܝܥܢܝ. ܛܡܘ ܣܝܕܝܐ ܗܢܝ ܒܚܠܦ ܒܓܢܐ. ܡܘܠܘ ܐܢܫ غير ܡܩܛܝܠܐ ܠܝܬ ܡܝܬ. ܡܘ ܕܥܪܘܢܐ ܩܚܝܬܢܐ ܩܠܝ ܓܘܗܪ. ܒܫܘܬܐ ܕܒܒܐ. ܨܦܝܘܢܐ ܒܫܘܬܐ ܕܒܒܐ ܒܕܪܘܚܐ ܝܪܒܢܐ. ܐܡܘ ܢܩܐ ܢܘܫܐ ܟܚܙܝܠܝ ܬܡܘ، ܩܚܝܬܐ ܬܝܐ، ܐܠܘܗ ܡܗܘܢ. ܐܡܘ ܩܝܡܘ ܩܬܡܘ ܩܡ ܒܚܘܠܝ ܒܪܘ، ܘܥܕܘ ܒܓܘܗܪ. ܬܡܘ ܩܡ ܒܢܘܪܝ ܥܙܝܙ ܒܟܫܝܐ، ܐܡܘ ܟܡܝܕܝ ܟܡܣܟܝܠܝ، ܘܬܪܩܘ ܗܝ ܬܪܩܘ ܡܘ ܟܒܘܕܢ ܒܘܢܐ ܒܚܢܝܓܪ ܒܚܨܝ. ܒܟܟܟܘܪܝ ܩܢܦܝܠܘ ܠܝܢܐ. ܐܡܘ ܟܡܚܢ ܒܚܢܝܓܪܢܝ ܒܚܨܝ ܡܘ ܥܠ ܐܝܕܝ ܦܘܬܝ، ܒܫ ܒܚܕܠܘ. ܐܡܘ ܡܚܠܐ ܠܝ ܫܝܬ ܚܢܝܓܪ ܕܫܒܚ، ܟܠ ܡܣܚܝܢܐ ܘܠܐ ܡܚܣܝܬ ܚܙܝܢܐ ܘܐܢ ܙܪܝܙܬ. ܒܚܨܐ، ܠܘ ܒܓܒܐ. ܕܘܝ ܒܓܒܐ ܡܝܬܘ. ܘܟܟܟ ܡܚܠܩܬܘ ܒܚܘܠܘ، ܐܡܘ ܚܡܢܐ ܒܟܘܪܡܢܓܝ ܟܘܡܪ ܕܚܠܩܝ ܟܝܦܐ ܣܬܐ ܩܪܥܐ. ܟܡܣܥ ܐܠܗܐ ܘܚܪܢܐ ܟܘܡܪ ܓܝܒ ܩܪܥܐ. ܡܝܬܘ. ܝܚܝ ܟܝܦܘ ܠܘ ܡܝܕܬ ܠܘ ܡܚܠܩܬ ܠܗ ܩܪܥܐ. ܘܡܠܐ ܡܠܐ ܚܝܬܪܐ ܠܐ ܒܝܢܝ. ܘܕܡܢ ܦܪܦܪ ܕܝܕܐ ܒܚܨܐ، ܘܝܒܝ ܟܡ ܚܠܩܬܐ ܥܡ ܓܒܐ ܝܡܢܝ. ܘܡܘܫܟܠܢܘ، ܩܫܬܝ ܐܢܐ ܩܐ ܒܬܪ ܡܘܣܝܦܘ، ܝܥܢܝ ܦܝܫܘ، ܚܕ ܟܘܡܪ ܒܝܕܥܬܘ ܛܡܘ ܒܘ ܒܝܬܢܘ، ܡܘܩܐ ܗܢܝ ܒܝܬܘ ܝܕܝܥܘܐ، ܘܬܝܘ ܐܛܝܒܐ ܐܚܒܪܬ، ܝܥܢܝ، ܐܝܟܘ ܟܝܬܘ ܢܘܫܐ، ܕܡܗܙܡܢܐ ܢܥܝܡܐ، ܝܥܢܝ، ܗܐ، ܕܡܫܝܚܘܝܐ. ܢܦܩ ܒܕܘܟܬܐ ܒܒܝ ܣܬܐ ܟܬܘܠܗ ܦܝܡܬ، ܢܘ، ܝܥܢܝ ܢܝܫܢ. ܢܝܫܢ ܒܕܘܟܬܐ ܡܕܝܕܐ، ܟܘܢܐ ܚܬܝܘ ܚܒܪܘ ܛܝܒܘ ܡܝܘ ܗܘ ܦܠܢ ܕܘܟܬܐ ܟܝܬܘ. ܙܢܘ، ܙܢܘ ܚܝܪܝܘ ܠܬܘ ܡܝܘ ܒܣ ܗܢܘ ܦܠܢ شخص ܢܩ. ܐܡܪ ܓܥ، ܝܥܢܝ ܒܚܓܝܕܐ ܦܝܡܬ ܟܘܪܟܝܘ ܥܠ ܒܒܝ، ܚܙܢܘ ܢܘܫܘ ܚܪܢܐ، ܢܥܝܡܐ ܚܪܢܐ، ܝܥܢܝ ܚܕ ܟܘܡܪ ܕܡܫܝܚܘܝܐ. ܫܬܘ، ܫܬܘ ܦܠ. ܒܪܒܪ ܕܝܕܐ، ܝܘܐ ܟܘܪܘܟܐ ܒܠܟܐ ܡܒܠܝܘܠܐ. ܟܟܟ ܠܐ ܡܒܠܘܠܐ. ܡܚܠܩܬܘ ܣܝܐ. ܐܡܘ ܐܢܐ ܩܐ ܚܕܪܫܐ ܟܘ ܕܠܠܘ، ܐܡܘ ܢܐ ܐܬܝ ܚܐ، ܟܘܕܐ ܚܝܪ، ܣܘܒܘܟܘ، ܐܚܡܘ ܪܝܕܐ ܥܡ ܓܒܐ ܣܘܒܘ، ܕܩܘܝܡ ܡܪܡ ܩܪܦܝܠܐ ܘܡܕܘܢܐ ܡܕܡܕܝܬ. ܡܘܒܝܠܐ ܠܘ ܒܦܬܚܐ ܒܘܬ. ܐܡܘ ܐܫܪ ܡܕܠܗ ܡܚܬ ܠܗ ܠܝ ܥܠ ܚܡܘܪܘ، ܡܕܠܗ ܟܟܟܝܕܐ ܣܡܚܬܘܠܗ ܩܡ ܛܥܢ ܠܗ، ܩܡ ܣܕܪܗ، ܐܡܘ ܡܘܒܠܗ ܠܝ ܗܘܠ ܠܩܪܝܘܬܢ ܟܦܪܚܐ ܘܠܝܘ، ܐܝܟܘ ܕܘܟܬܘ ܡܒܠܘܠ. ܡܒܠܘܠܗ ܐܡܘ ܡܬܝܩܢ ܒܙܘܪ، ܡܣܟ ܠܝ ܪܘܚܝ ܐܘܓܢܐ ܡܚܠܚܠܬܐ ܙܝܢܐ ܡܘܒܠܗ ܠܝ، ܡܕܪܡܢ ܠܗ ܚܣܝ ܡܘܙܠܡܐ ܘܣܘܒܘ. ܡܘܣܡ ܠܗ ܒܫ ܒܚܝܬܐ ܥܠܘܗ، ܡܘܣܡ ܠܗ ܠܗ ܚܝܪ. ܐܡܘ ܟܬܘܐ ܠܗ ܬܪܬܝ ܢܝܫ̈ܐ ܠܘܙܠܐ، ܘܢܥܝܡܐ ܠܐ ܬܘܠܗ، ܐܡܘ ܡܘܒܠܗ ܠܝ ܐܡܘ ܟܡܚܬ ܚܡܪܘ ܘܡܫܚܘ ܥܠ ܒܪܢܐ ܕܚܣܝ، ܐܡܘ ܐܢܣܢܐ ܡܕܪܡܢ ܠܗ ܚܣܝ. ܒܟܟܟܣܬܐ ܟܘܠܐ ܡܘܪܐ ܡܕܪܒܝ. ܗܘܠ ܩܕܪ 4، 5 ܫܢ̈ܐ ܦܐܫ ܗܘܟܐ، ܚܕܘܢܐ ܩܐ ܩܐܡ ܐܬܝܘ ܒܩܪܝܬܬܐ ܕܒܒܝ ܕܟܬܘܐ، ܢܐ ܩܝܬܝ ܒܚܕܘܕܐ ܕܩܪܝܬܐ ܒܚܘܐ ܒܚܘܐ. ܐܢܐ ܒܚܘܐ ܒܚܘܐ ܐܬܢܝܘ ܡܗܢܠܗ. ܘܐܚܒܪܝܐ ܡܪܗ ܟܝܬܘ ܥܠ ܟܘܪܟܘ ܗܘܟܐ ܒܗܢܘ. ܘܦܠܢ ܥܡܪܗ ܗܩܣܟܐ ܝܘ ܟܝܬܘ ܦܐܝܡܬ ܒܩܪܝܬܐ ܕܢ. ܘܙܢܘ ܚܙܝܢܐ ܗܘܐ، ܠܐ ܗܘܐ ܒܩܡܝܬܘ. ܐܙܢܝܘ، ܐܠܗ ܚܙܠܗ ܟܠܟ ܡܫܬܥܐ ܘܗܢܘ ܚܠܐ ܦܐܝܡܬ ܐܝܫܪܝܕܐ ܡܥܠܐ ܠܗ ܐܠܗ ܚܠܐ ܡܘܠܐ ܗܘܐ ܝܘ. ܐܝܢܐ ܩܕ ܡܠܐ ܗܘܐ ܝܘ ܐܬܢܝܘ، ܐܬܝܘ ܒܬܪܟܝ ܩܫܬܝ ܦܐܝܡܬ ܫܬܢܝ ܗܘܝܐ ܗܘܐ، ܐܝܫ ܣܡܚܠܒܟ ܗܘܝܐ ܗܘܐ، ܩܐܡ ܐܬܢܝܘ ܠܡܕܝܬ، ܡܠܐ ܢܘ ܕܘܪܡ ܐܝ ܡܣܠܐ. ܐܢܘ ܘܗܢܢܘ ܪܒܐ ܕܝ ܥܣܟܪܝܐ، ܩܐܡ ܗܘܠܢ ܬܪܝ ܣܘܪܝܐ. ܣܘܪܝܐ ܝܥܢܝ ܚܕ ܟܘܡܪ ܥܣܟܪ ܓܢܕܪܡܐ، ܟܬܐ ܗܢܘܣܣܬܘܬܐ ܥܡܝܐ. ܐܙܠܢ، ܡܒܠܢܗ ܥܡܝܐ ܘܢܘܫܐ ܡܕܝܕܢ ܣܐ ܩܫܬܝ ܘܢܘܫܐ ܚܪܝܢ ܣܐ ܐܙܐ ܥܡܝܐ. ܡܕܐ ܦܐܝܡܬ ܘܟܘܪܟܘ، ܡܕܐ ܡܗܢܘ، ܡܕܐ ܡܢܟ. ܡܐ ܡܘܪܝܕܐ، ܝܥܢܝ ܕܘܟܬܐ ܕܥܫܘ ܣܝܕܝܐ، ܗܐ، ܐܢܐ ܩܕ ܡܕܢܐ ܝܘ. ܢܦܩ ܒܒܝ ܦܐܝܡܬ، ܐܢܐ ܩܐ ܡܘܒܐ ܘܠܢ ܩܫܬܝ ܡܒܠܐ ܘܠܗ ܦܐܝܡܬ ܗܘܟܐ ܣܟܪ ܚܘܘܪܘ. ܐܘ ܟܡܝܢܐ ܘܠܗ ܦܐܝܡܬ ܗܘܟܐ ܗܢܘ ܚܕ ܓܪܘܕܐ ܗܘܐ، ܝܥܢܝ ܗܢܘ ܗܘܐ ܗܘܟܐ. ܘܠܐ ܠܗ ܦܐܝܡܬ ܡܕܠܗ ܚܝܘ ܣܟܪ ܘܐܢܐ ܗܘ ܩܐܡ ܡܕܠܗ ܡܚܠܩ ܠܗ ܘܪܘܪ ܠܗ ܐܘ ܣܟܪܐ ܘܚܘܘܪܘ ܦܐܝܡܬ ܘܡܪܘ ܟܠܟܘ ܐܢܝ ܟܒܝܠܝ ܟܒܪܕ ܕܡ ܕܒܝܓܢ ܐܢܘ ܫܟܪܐ، ܫܟܪܐ. ܝܥܢܝ ܐܘ ܡܪ ܟܒܝܠܝ ܟܝܦܐ ܒܟܘܪܡܢܓܝ، ܐܘ ܡܪ ܟܒܝܠܝ ܣܟܪ ܝܘ. ܐܝܟ ܡܚܘܫ ܠܚܙܐ ܘܠܐ ܦܩܝܪ ܐܝܢܐ ܩܐܝܘ ܚܘܘܪܘ ܗܘܐ ܦܐܝܡܬ ܚܕܐ ܟܝܦܐ ܚܘܘܪܐ ܗܘܐ. ܐܢܐ ܩܡ ܚܠܩ ܠܗ ܐܘ ܣܟܪܐ ܘܣܐ ܦܐܝܡܬ ܗܘܟܐ. ܒܣ ܐܘ ܡܪܟܘ ܝܥܢܝ ܕܡܘܒܐ ܘܠܗ ܡܠܗ ܐܘ ܓܘܪܒܐ ܫܬܪܐ، ܐܘ ܓܘܪܒܐ، ܐܘ ܝܥܢܝ ܐܘ ܡܪܥܠܘ ܥܡܘܟ. ܝܥܢܝ ܗܢܐ ܠܗ، ܕܥܠܐ ܠܗ. ܐܚܢܢ ܢܦܩܝܢܐ ܡܝ ܩܪܝܬܘ، ܐܙܢ ܠܩܪܝܬܐ ܚܪܝܬܘ. ܐܘܢܘ ܢܥܡܬܘ ܘܝܢܘ. ܐܝ ܕܘܟܬܐ ܝܘ، ܐܝ ܡܠܟܘܬܘ ܕܝ ܐܪܥܘ ܬܡܐ ܗܘܐ. ܬܡܐ ܗܘܟܐ ܕܟܘܬܠ ܒܘܠܝ، ܡܠܟܘܬܘ. ܟܘܬܝܢܐ ܡܙܘܒܘܛܡܝܐ، ܥܝܕ ܡܢ ܡܕܝܬ ܘܠܙܚ، ܩܪܝܬܘ ܐܫܡܐ ܣܪܝ. ܡܝ ܣܪܝ ܟܘܬܝܢܐ، ܥܠܡܝܢܐ ܒܣܘܪܝܢܘ ܝܘ، ܟܡܝܠܐ ܗܒܪ ܠܝ ܐܕܝܘܡܐ. ܐܢܘ ܒܩܡܫܠܘ، ܙܓܘܠܝܢ. ܒܩܡܫܠܘ ܗܘܝܢܘ. ܥܡܪܝ ܫܬܘ ܘ3 ܝܪ̈ܚܐ ܐܝܡ ܚܨܝܬܘ ܕܩܫܬܝ، ܡܡܛܠܐ ܠܝ ܠܛܘܪܘ. ܘܡܘܠܘܕܝܕܝ ܚܕ ܒܝܪܚܐ ܕܬܠܬܐ، 1945، ܒܡܕܝܬ ܝܡ ܒܪܟܬܐ. ܒܒܝ ܡܩܕܫܐ ܝܥܩܘܒ ܦܘܠܝ، ܘܐܡܝ ܡܩܕܫܝܬܐ ܣܪܐ ܦܘܠܝ. ܐܡܝ ܐܝ ܒܪܬܐ ܕܡܚܣܝܐ ܕܘܓܠܐ ܒܓܢܐ، ܘܒܒܝ ܣܢܐ، ܓܕܝ ܕܟܬܢܐ ܒܫܡܐ ܕܗܘܠܠܝ ܐܫܡܐ. ܐܢܐ ܒܫܡܐ ܕܓܕܝ ܝܢܐ ܗܕܐ. ܒܒܝ ܝܥܩܘܒ ܐܪܓܢ، ܩܘܢܕܪܓܝ ܝܘܐ. ܐܫܡܝ ܕܝܟܪܢ ܐܪܓܢ. ܝܐ؟ ܐܬܬܝ ܦܗܝܡܐ ܣܝܕܘܣ ܐܪܓܢ، ܡܢ ܐܢܛܩܝܐ ܝܘ، ܦܗܝܡܐ. ܐܢܐ ܗܘܝܢܐ ܡܕܝܬ ܒܢ 1949. ܗܘܝܢܐ. ܬܡܐ طبيعة 50 ܫܢ̈ܐ ܢܥܝܡܐ ܝܘܢ. ܒܬܪ ܡܢ ܥܡܘܬܝ ܐܝ ܒ7 ܫܢ̈ܐ ܟܙܢܐ ܠܡܟܬܒ، ܐܙܢܐ ܠܡܟܬܒ. ܐܙܢܐ ilkokulu ܠܡܟܬܒ، ܐܢܐ ilkokulu ܒܣ ܐܙܝܢܐ ܠܡܟܬܒ. ܝܥܢܝ ܠܐ ܐܙܝܢܐ ܦܕܠܐ، ilkokulu. ܝܥܢܝ ܕܘܡܐ ܟܝܒܘܠܐ ܒܘܢܩܘܣ ܐܘ ܥܘܕܐ 300 ܫܢ̈ܐ ܥܬܝܩܬܐ. ܘܒܝܕܘ ܡܬܐ ܟܝܬܘ ܟܡܢܘ ܒܘܢܩܘܣ ܟܝܒܢ ܡܬܐ ܛܪ̈ܦܐ، ܝܥܢܝ ܡܬܐ شخصيات ܣܬܐ. ܗܪܟܐ ܟܠܝܢܐ ܐܘܢܘܢܘ، ܗܢܐ ܦܗܝܡܐ ܕܒܒܝ ܘܗܢܝ ܣܬܐ ܥܡܘܢܝ ܝܢܐ ܟܠܢܝ ܗܪܟܐ، ܥܡܝ ܒܪܣܘܡܐ ܘܥܡܝ ܝܥܩܘܒ ܘܥܡܝ ܡܠܟܝ. ܗܢܐ ܐܝ ܨܢܥܬܐ ܡܥܡܪܘܢܐ ܝܘܢ ܒܡܕܝܬ. ܥܡܝ ܡܠܟܝ ܡܝ ܘܠܐ ܙܬܢ ܐܣܬܐܕ ܘܐ، ܐܫܡܐ ܟܠܗ ܦܗܝܡܐ ܒܫܡܐ ܕܐܣܬܐܕ ܩܘܪܢ ܘܠܐ، ܝܕܝܥܐ ܘܐ ܓܠܒܐ، ܡܥܡܪܘܢܐ ܦܪܘܓܟܬܐ ܕܡܬܪܒܐ ܗܘܐ ܡܥܡܪܘ. ܗܘܐ ܣܬܐ ܠܘ ܓܘܪܢ ܕܘ ܙܒܢܘ، ܩܡܝܬܘ ܢܩܫܝ ܘܐ ܐܠܗܢ̈ܐ ܢܚܘܬܘ ܒܩܡܝܬܘ. ܘܒܬܪ ܟܢܐ ܩܝܢܐ ܩܡܛܝܘ ܠܢ ܩܘܫܘ، ܗܘܐ ܣܬܐ ܢܩܫܘ ܟܐܝܣ. ܘܡܝܕܐ ܕܟܘܬܠ ܒܘܠܝ ܢܩܐ ܕܒܕܝܠܐ ܦܗܝܡܐ ܕܝܥܝܬܐ ܐܝܕܢ ܕܡܪ ܫܪܒܐ، ܗܘܐ ܥܒܕܠܗ ܒܝܐ، ܘܡܪ ܓܒܪܝܐܝܠ ܣܬܐ، ܫܡܝܩܡ ܕܘܬܝܢܐ ܐܠܡܢܝܐ ܟܘܬܠ ܒܘܠܝ ܢܘ ܢܥܝܡܘ، ܝܥܢܝ ܥܒܕܘ ܡܪ ܓܒܪܝܐܝܠ ܣܬܐ، ܥܒܕܠܗ ܒܗܢܘ ܒܩܪܝܘܬܐ، ܝܥܢܝ ܒܥܝܬܘܬܐ ܓܠܒܐ، ܓܠܒܐ ܛܒܝ ܠܘ ܟܘܕܥܢ ܫܡܐ ܕܩܪܝܘܬܐ ܟܠܗ. ܥܝܩܪܬܐ ܕܢ ܐܒܘܝ ܐܬܝܢܐ ܡܢ ܢܝܢܘܐ. ܘܓܕܘ ܕܓܕܝ ܐܫܡܗ ܝܘܣܦ ܘܐ. ܘܒܬܪ ܦܐܫ ܓܕܘ ܕܒܒܝ ܦܐܫ ܒܣܘܪܝܢܘ، ܐܒܝܬ، ܒܣܘܪܝܢܘ ܐܬܢ ܡܕܝܬ. ܝܥܢܝ، ܘܡܠܟܐ ܓܕܘ ܕܒܒܝ ܒܠܚܘܙܐ، ܐܚܪܢܐ ܡܐ ܐܬܝ ܗܘܐ ܒܣܘܪܝܢܘ. ܘܐܝܢܐ ܩܕ ܐܬܢ ܡܢ ܢܝܢܘܐ، ܛܒܝ ܠܘ ܗܢܐ ܒܠܚܘܕܐ، ܐܬܝ ܫܪܟܘ ܥܡܝܐ إنسانات ܐܬܝ ܗܘܐ ܥܠܡܝܐ ܓܠܒܐ، ܘܟܠ ܣܢܐ ܡܪ ܐܗܠ ܕܗܘܕܐ ܘܝܐ، ܐܒܝܬ. ܘܡܝܘܢ ܒܢܝܢܘܐ، ܡܝܘܢ ܒܨܒܘܢܓܝ. ܣܝܘܡܐ ܕܘ ܨܦܘܢܘ ܝܥܢܝ. ܘܐܨܠ ܕܝܕܢ، ܒܒܝ ܡܙܝܙܚܝܐ ܗܘܐ ܒܬܘܪܟܝܐ، ܟܘܐ، ܘܚܣܝܘ ܐܝܕܝܢ ܚܢܐ ܘܥܡܝܕܐ ܝܘ، ܘܐܡܝ ܣܬܐ ܟܦܪܙܝܬܘ ܝܘ. Bizim Antakya'da da bir kilisemiz var yalnız. Tek bir tane kilisemiz var. O da çok güzel. Her pazar bizi dedem mecbur ederdi, kiliseye götürürdü. Beraber giderdik kiliseye. Çok güzel günlerimiz geçti bizim. Yani Antakya'da hiç zorluk çekmedik. Çok rahat, güzel günler yaşadık. ܘܟܘܬܠ ܒܘܠܝ ܓܕܝ ܣܬܢܝ، ܐܘ ܡܚܣܝܐ ܕܒܒܝ ܚܦܨܘܢܘ، ܡܝ ܦܨܠܘ ܬܠܬܐ ܓܒܪ̈ܐ ܡܢܝ. ܗܘ ܚܫܘܢܘ ܘܥܠܘܝܘ ܘܒܗܝܐ ܘܐ. ܒܗܝܐ ܘܐ. ܘܚܦܨܘܢܘ ܒܥܒܕܝܟܐ ܡܝ ܘܠܐ. ܘܐܫܡܐ ܕܒܒܝ ܡܘܣܐ ܘܐ، ܐܫܡܐ ܕܐܡܝ ܦܪܘ ܘܐ. ܟܬܘܐ ܡܩܪܝܘܬܐ، ܟܝܬܘ ܣܝܪܝܢܘܝܐ، ܟܝܬܘ ܫܬܪܟܘܝܐ، ܟܝܬܘ ܟܦܪܙܘܝܐ، ܡܕܝܘܝܐ، ܝܥܢܝ، ܗܘܚܐ ܐܝ جماعة ܚܠܛܘܝܐ. ܐܘ ܚܕ ܒܩܪܝܬܘ ܕܠܘܐ ܠܗ ܣܘܠ، ܕܠܘܐ ܠܗ ملك، ܦܩܝܪܘ ܠܐ ܒܥܘܝܫ. ܘܦܩܝܪܘ ܦܪܝܫܢܝ ܚܠܝ ܕܗ. ܒܣ ܡܕܝܬ ܐܘ ܚܕ ܕܠܘܐ ܠܗ ملك ܣܬܐ، ܗܘܐ صنعتكار، ܡܘܪ صنعة. ܐܠܐ ܡܥܫ ܘܐ ܪܘܚ. ܡܕܝܬ غير شكل ܘܐ، ܡܕܝܬ ܡܕܝܢܬܘ ܕܡܫܝܚܘܝܐ، ܕܣܝܪܝܘܝܐ ܘܐ. ܐܝ حرية ܕܢ ܓܠܒܐ ܘܐ. ܐܬܝܢܘ، ܒܘܬ ܕܘܪܐ ܕܐܬܝܢܘ، حقيقة ܫܪܘܠܘ ܟܡܢܘ، ܡܠܝܒܝ ܟܠܗ ܟܡܢܘ ܠܐ. ܡܕܝܬ ܓܠܒܐ ܒܣܡܬܐ. ܐܘ ܡܕܐ ܒܣܝܡܐ ܐܘܢܘ ܕܡܢܘ ܠܘܟ، ܝܥܢܝ، ܡܡܢܘܢ ܝܘ ܡܗܢܐ ܓܠܒܐ، ܒܡܕܝܬ ܡܚܝܕܝ ܓܠܒܐ. ܐܘܢܘ ܐܝ ܢܥܡܘܬܐ ܕܝ ܓܠܒܐ، ܚܕ ܟܘܡܪ ܓܠܟܠܝ، ܝܥܢܝ، ܓܠܒܐ ܦܨܚܘܝܐ ܘܝ. ܠܬ ܘܠܢ ܫܘܓܠܘ ܓܠܒܐ، ܐܘܚܐ ܕܗܢܘ، ܕܢܪܥܘܬܘ، ܕܟܪܡܐ، ܐܝ ܫܬܐ ܟܠܗ ܬܥܒܝ ܘܐ ܓܠܒܐ. ܬܝܩܢܐ ܕܟܬܘܐ ܠܢ ܩܛܥܐ ܕܥܙ̈ܐ. ܚܠܘܐ ܘܝܢܘ 120 ܪܫܐ ܥܙ̈ܐ. ܬܡܢܝܐ ܬܘܪ̈ܘܬܐ. ܝܐ، ܐܢܐ ܩܡܟܐ ܩܝܡܐ ܘܝܢܘ. ܐܝ ܣܥܐ ܒܬܪܬܐ، ܡܝܩܡ ܒܬܪܬܐ ܩܝܡܝ ܘܝܢܐ. ܣܝܡܝ ܡܚܝܕܪܝ ܘܝܢܐ، ܩܪܛܢ ܕܪܥܝܐ، ܕܪܢܓܒܪ، ܕܕܘܪ̈ܐ، ܕܪܥܝܐ، ܕܒܩܘܪ̈ܐ مجبور ܕܐܟܠܝ ܘܕܙܢ ܡܦܩܝ ܣܘܠܘ ܛܘܪܐ، ܕܙܢ ܠܘ ܕܘܪ̈ܬܐ، ܕܙܢ ܐܟܪ. ܕܡܘܠ ܣܒܘܥܐ ܕܫܬܐ ܠܬܘܐ. ܠܐ ܕܡܟܝ ܘܝܢܐ ܚܕ ܥܕܐ. ܐܢܐ عمري 6 ܫܢ̈ܐ. ܟܬܠ ܒܘܠܝ ܒܕܐܠܝ ܒܘܫ ܝܘܡܐ ܕܘ ܫܘܓܠܐ ܕܘ ܒܝܬܘ. ܥܡܝܡܝ. ܗܘܠ ܕܡܟܡܠܝ 10 ܫܢ̈ܐ، ܙܝܢܘ ܠܚܫܘܦܘ، ܠܚܨܘܕܘ، ܠܢܛܘܪܘ ܕܟܪܡܐ، ܘܒܬܪ ܡܕ ܒܕܐܠܝ ܐܚܨܘܕܘ، ܝܠܦܢܘ ܐܚܨܘܕܘ. ܕܛܠܘܚܐ، ܕܣܥܘܪܐ، ܒܬܪ ܒܕܐܠܝ ܒܕܘ ܡܓܙܘܢܘ، ܕܚܝܛܐ. ܟܬܘܐ ܠܢ ܦܥܠܐ ܠܐ ܡܥܓܒܝܠܝ. ܐܡܢ ܘܟܘܬܢ، ܝܥܢܝ، ܠܓܠܘܙܡ ܕܘܬܢ. ܟܝܒܝ ܣܝܡܘܢܘ ܡܝܕܢܘ. ܠܐ، ܠܐ ܟܦܝܢܝܢܐ ܚܢܐ. ܗܝܟ ܠܐ ܟܦܝܢܝܢܐ. ܗܡܐ ܐܝܛܝܘܬܘ ܠܛܪܐ ܠܐ ܡܢܢ. ܐܝܛܝܘܬܘ ܡܐܟܠܢ ܓܠܒܐ. ܒܘܓܢܘ. ܒܘܓܢܘ، ܐܘܢܘ ܪܥܝܘ، ܣܡܠܝ ܪܥܝܘܬܘ، ܐܬܢܐ ܩܡ ܒܢܐ ܥܝܙܝܬ. ܐܠ 1957. ܢܥܝܡܐ ܡܫܝܚܘܝܘ ܠܬܘܐ ܠܗ ܡܟܢܘ ܕܩܘܪܐ ܕܘܙܝܘ ܕܩܘܪܐ ܡܕܪܫܬܘ ܠܠܥܠ. ܒܣ ܐܝ ܡܕܪܫܬܘ ܬܚܬܝܬܘ. ܕܡܢܘ ܠܘܟ، ܐܢܐ بشخصيتي، ܐܢܐ ܢܥܝܡܐ 10 ܫܢ̈ܐ ܘܝ، ܐܡ ܩܛܠܝ ܥܡܛܝ، ܩܛܠ ܥܡܝ، ܡܪܗ ܚܒܪܗ ܠܘ ܨܠܝܒܘ، ܠܐ ܡܩܒܠܝ، ܢܥܝܡܐ ܘܝܣܐ، ܒܣ ܠܐ ܡܩܒܠܝ، ܡܩܛܠܐ، ܡܚܠܠܝ ܫܠܦܘ. ܡܚܠܠܝ ܫܠܦܘ، ܡܫܟܢܘ ܥܠܘ، ܚܠܨܢܘ، ܝܥܢܝ ܠܐ ܓܪܝ ܠܝ ܡܝܕܐ. ܬܡܐ ܒܝܠܐ ܠܝܕܐ، ܡܙܢܘ ܡܛܢܘ ܠܡܪܕܐ ܘܣܡܝ عملية. ܡܛܝܢܐ ܕܟܘܬܠ ܒܘܠܝ ܥܠ ܐܒܪܗܝܡ ܫܒܘ، ܐܕܝܬ، ܘܢܘܪܝ ܥܙܝܙ، ܐܕܝܬ، ܘܠܬܢ ܚܦܪܬܝ. ܒܣ ܐܒܪܗܝܡ ܫܒܘ ܓܒܘܪܘ ܘܝ، ܓܒܐ ܠܗ ܠܣܠܓܘ، ܗܬ ܐܘ ܦܪܬܝܕܐ ܗܬ، ܠܬܘ ܦܪܬܝܕܐ، ܒܣ ܕܠܘܙܡܬܠܝ، ܐܕܝܬ، ܡܐ ممكن ܝܘ ܫܘܓܠܢܘ ܕܠܘܐ. ܡܐ ممكن ܝܘ ܫܘܓܠܢܘ ܕܝܕܘܟ ܕܠܘܐ. ܟܒܥܬ ܒܚܟܘܡܐ، ܟܒܥܬ ܒܕܐܝܪܬ، ܟܒܥܬ ܒܘܟܠܐ، ܝܥܢܝ ܡܢ ܫܟܠ ܕܒܥܬ. ܐܕܝܬ، ܗܢܘ ܓܪܢܬܝ ܒܝ ܡܝܕܢܘ. ܒܘܩܝܬܘ، ܟܬܘܐ تحتيل، ܐܢܝ ܥܡܘܢܝ ܘܝܢ، ܩܨܘܒܐ ܘܝܢ، ܐܬܪܝ ܥܡܘܢܝ ܚܩܢܝ، ܥܡܘܢܝ ܣܡܝܩܡ ܟܘܬ ܥܬܘܝܢܐ ܘܟܠܝܢܐ ܒܚܒܘܬܐ ܘܚܡܪ ܟܠܝܢܐ، ܙܘܕ ܚܕܝܢ ܕܚܕܘܬܐ، ܢܩܘܬܐ ܓܠܒܐ ܡܥܘܢܘ ܒܒܝ ܙܝܢܘ ܣܝܕܝܣܐ ܡܥܘܢܘ ܥܡܘܢܝ، ܡܥܘܢܘ ܒܘܩܝܬܘ. ܒܘܩܝܬܘ ܢܩܘ ܙܝܢܘ ܡܥܘܢܘ ܠܢ، ܘܥܡܘ مثلا ܡܘܨܢܘ ܣܝܡܐ ܦܫܬܝܠܢ، ܥܡܘ ܡܘܨܢܘ ܒܨܪܘ، ܗܐ؟ ܥܡܝ ܐܫ ܢܥܝܡܘ ܝܘ ܛܒܝ، ܢܩܐ ܢܥܝܡܘ ܝܘ، ܡܪܡܘ ܒܝܠܐ ܠܢ، ܡܘܒܢܘ ܠܗ، ܠܘ ܥܡܘ، فهمت؟ ܛܒܝ ܠܘ ܓܒܐ ܣܥܐ، ܠܘ الكل ܝܥܢܝ، ܘܚܕ ܕܘܬܝܘ ܟܠ، ܝܥܢܝ ܡܢ ܕܘܬܝܘ ܠܐ ܡܘܒܢܘ ܠܗ. ܟܬܘ ܟܡܘ شخصات ܒܫܝܦܬܝ مثلا، ܡܘܨܝܘ ܒܨܪܘ، ܡܪܘ ܥܡܝ ܡܘܒܝܠܢܝܘ. ܐܢܘ، ܝܥܢܝ، حالي حاضر ܟܘܕܥܢܐ ܙܒܘܚܘܢܐ ܫܘܓܠ ܕܘܬܘ ܡܕܝܬ ܟܘܠܐ، ܕܥܢܐ ܡܕܝ ܟܠܗ. ܕܡܠܘܟ ܟܬܘܐ ܥܕܐ ܛܘܬܘ ܒܘ ܥܠܡܝܕܢ، ܐܝܢܐ ܩܕ ܢܚܪܝ ܗܘܐ ܐܘ ܕܪܡܠܢܝ، ܩܘܪܢ ܗܘܐ ܠܒܝܩܪܝܬܘ. ܘܠܐ ܠܝ ܕܢܚܪܝ ܗܘܐ، ܡܥܙܡܝ ܗܘܐ ܘܚܕ ܒܥܝ ܗܘܐ. ܡܥܙܡܝ ܗܘܐ ܠܘ ܡܘܟܠܘ. ܢܚܪܘܝܢܘ ܟܠ ܫܒܬܘ، ܫܒܬܘ ܗܝܚܬܘ ܠܘ، ܠܐ ܢܥܝܡܐ ܬܠܘܬܐ ܐܪܒܥܐ ܙܘܓܘܢܐ ܗܘܚܐ. ܠܘ ܛܪܝܘ ܘܝܢܢ ܕܠܘ ܒܨܪܘ. ܘܛܥܡ ܬܡܘ ܐܝܟܘ ܡܚܬܝ ܘܝܢܐ ܟܕܝܬܘ ܠܝܢܘܪܘ. ܘܪܝ ܚܝܕܐ ܙܝܘܐ ܠܐܝܟܘ ܕܒܥܬ ܚܢܟܝ ܘܪܝ ܚܘ ܒܣܝܡܘ. ܗܪܟܐ ܛܥܡܘ ܠܘ ܡܘܟܠܘܬ ܗܪܟܐ ܠܬܠܝ. ܘܥܠ ܠܒܝ ܐܠܗܘ ܒܝܘܠܝ، ܠܒܝ ܡܪܚܡܘܢܘ ܘܝ، ܐܒܪܝ ܗܘܘ ܕܝܦ̈ܐ ܘܦܟܘ ܬܦܝܡܝ ܒܝܘܠܝ ܠܘ ܕܝܦܘ. ܝܥܢܝ ܒܒܒܝ ܓܠܒܐ ܬܝܘܠܝ ܕܝܦ̈ܐ، ܘܒܒܝ ܕܠܘܟܠܝ ܗܘܘ ܠܬܘܐ ܡܥܡܪܝ. ܘܕܠܐ ܡܚܬܘ ܡܝܕܐ ܣܬܥܡܝ ܒܘ ܕܪܒܘ، ܠܚܡܘ ܐܘ ܦܘܓܐ ܐܘ ܙܒܫ ܡܝܕܐ ܠܘܩܘ ܕܪܒܘ. ܐܢܩܐ ܐܝ ܚܘܒܐ ܕܟܐܬܐ ܠܒܠܝ ܓܠܒܐ ܟܝܣܐ، ܡܕܐܬܝ ܗܘܐ ܢܝܣܢ ܘܪܥܒܐ ܥܘܐ ܗܘܐ. ܐܗ ܣܥܘܪ̈ܐ ܐܗ ܚܝܛܐ ܗܘܢ ܗܘܐ ܐܪܒܥ ܣܥܘܪ̈ܐ. ܘܗܪ ܟܐ ܟܡܫܬܥܢ ܢܩܐ ܚܝܛܐ ܟܡܝܠܗ ܒܘܨܝܠ. ܐܒܝܬ، ܐܗ ܟܟܟܐ ܕܝܕܢ ܢܚܬܝ ܗܘܐ ܡܫܬܥܢ ܗܘܐ ܒܘܨܝܠ، ܡܫܬܥܢ ܗܘܐ ܒܨܝܬܐ، ܢܝܛܝ ܗܘܐ ܒܨܝܬܐ، ܘܢܚܬܝ ܗܘܐ ܐܥܠܢ̈ܐ ܣܢܐ. ܐܢܩܐ ܠܐ ܗܘܢ ܢܪܥܘܬܐ ܒܠܚܘܕܗ، ܟܬ ܗܘܐ ܐܕܪܘܬܐ ܚܕ ܡܝܢܐ ܠܦܝ ܕܝܪܐ ܝܕܢ. ܟܟܟܐ ܕܝ ܫܘܬܝܐ ܟܠܗ ܠܝ ܚܣܪܐ ܕܝ ܕܝܪܐ ܙܠܡܐ. ܡܫܬܥܢ ܗܘܐ ܒܨܝܬܐ، ܡܫܬܥܢ ܗܘܐ، ܝܥܢܝ، ܡܠܝ ܠܗ ܒܚܘܠܗ. ܘܐܥܠܢ̈ܐ ܣܢܐ ܦܪܓܝ ܗܘܐ ܥܠܝܗ، ܗܢ ܢܩܬ ܡܚܠܩܢܝ ܗܘܐ ܢܐ ܚܒܪ̈ܐ، ܗܢ ܐܕܝ ܕܝ ܚܙܝܬܐ، ܘܬܡܐ ܡܙܪܥ ܗܘܐ حقيقة، ܙܝ ܓܠܒܐ ܚܘܒܐ ܕܝ زواجي. ܐܢܐ ܩܐ ܥܘܡܪܝ ܡܩܐ؟ ܥܘܡܪܐ ܗܩܐ ܗܘܐ. ܗܩܐ ܗܘܐ، ܗܩܐ ܗܘܐ. ܗܘ ܒ17 ܫܢ̈ܐ، ܗܝܐ ܒ15 ܫܢ̈ܐ. ܝܐ. ܐܝܢܐ ܩܕ ܛܠܝܒܘܢܗ 14، ܡܚܘܠܘܢܗ ܒ15. ܐܢܐ ܩܐ ܥܘܡܪܐ ܗܘܐ. ܕܗܘܐ ܠܢ ܥܨܪܢܬܐ ܕܟܝܣܝܢܐ. ܒܫܘܐ. ܥܘܕܝܢܐ، ܘܡܕܝ ܕܗܘܐ ܡܢܝܢܐ ܥܘܕܝܢܐ، ܘܐܢܐ ܥܒܕ ܠܝ ܕܡܝܢܐ ܐܡܢ ܒܝܕܘܢܐ ܢܦܩܝܢܐ ܗܘܐ ܠܐܪܒܥܐ ܠܙܢܐ ܘܬܪܝ ܝܘܡܐ ܡܠܚܘ. ܕܪܝܢܐ ܗܘܐ ܗܘܟܐ. ܒܝܘ ܕܒܘܬܐ، ܕܚܣܚܢܬ، ܕܡܟܝܬܦ. ܣܡ ܠܝ ܩܗܘܓܝ. ܥܒܕ ܠܝ ܒܝ ܩܗܘܐ، ܥܒܘܕܘ. ܝܥܢܝ ܒܣ ܢܩܐ ܚܝܛܐ، ܡܘ ܒܝܬܘ ܕܗܘܐ ܗܘܐ ܚܕ ܥܒܘܕܘ، ܠܐ ܡܟܦܐ ܗܘܐ. ܐܒܝ، ܩܝ؟ ܒܘ ܢܘܩܘܨܐ ܫܝܬ 70 ܢܦܫܘܬܐ، 80 ܢܦܫܘܬܐ ܗܘܐ ܗܘܐ ܒܝܬܘ ܡܢ ܕܡܝܢܐ. ܐܒܝ، ܚܕ ܥܒܘܕܘ ܡܢ ܚܕ ܡܢܦܥܘ. ܐܝ ܒܣܝܡܘܬܐ ܝܕܢ ܗܘܐ ܗܘܐ ܕܡܝܢܐ ܥܘܕܝܢܐ ܗܘܠ ܝܘܡܐ ܕܫܒܬܐ ܗܘܠ ܥܨܪܝܐ، ܝܘܡܐ ܕܚܘܫܒܐ ܟܘܕ ܥܝܢܐ ܟܬܠܢ ܓܙܢ ܠܝ ܥܕܬܐ ܝܕܢ، ܒܬܪ ܒܝ ܥܕܬܐ ܝܕܢ ܓܙܢ ܡܦܛܪܝܢܐ ܘܓܙܢ ܠܩܗܘܐ ܥܡ ܚܕܘܕܐ ܚܒܪܘܢܐ. ܘܣܬܐ ܟܘܪܩܝܢܐ ܗܘܐ. ܝܥܒܕܘܢܐ ܒܣܝܡܐ، ܗܢܐ ܥܡ ܚܕܘܕܐ ܟܘܪܩܝܢܐ ܗܘܐ. ܝܥܠܡܘܬܘ حقيقة ܒܫܪܘܠܘ ܟܡܢܘ. ܘإنسان ܐܚܐ ܝܠܗ ܒܣܝܡܐ ܝܥܠܡܘܬܘ ܝܘ. ܡܬܓܒܪ ܫܘܓܠܗ كامل. O zaman Antakya ile Midyat arasında çok fark var. Yani hem insanları daha böyle, Antakya'nın daha böyle rahat, daha her şeyi, deniz olan yer daha böyle rahat oluyor. Midyat'a gittiğimde yani her şey bana daha değişik geldi. Çünkü oranın şeyleri böyle tek başına kadın gezemiyordu, çıkamıyordu. Böyle rahat değillerdi oradaki kadınlar. Ama sonra biz bir hafta kaldıktan sonra şeye geldik, Viyana'ya. ܝܥܢܝ، ܐܝܕܐ ܕܡܢܘ، ܒܘ ܢܘܩܘܨܐ ܟܬܘܒܢ 12، 13 ܐܠܦܐ ܢܦܫܘܬܐ ܒܡܕܝܬ. ܟܠ ܝܘܡܐ ܕܚܘܫܒܐ ܚܕ ܝܘܡܐ، ܢܦܩܝ ܗܘܘ ܩܦܠܬ، ܩܦܠܬ ܕܥܠܝܡ̈ܐ. ܥܡ ܚܕܘܕܐ. ܟܠ ܫܒܬܐ ܥܠܝܡܐ ܝܕܐ. ܓܠܒܐ ܫܦܝܪܐ ܒܣܝܡܐ ܗܘܐ. ܝܥܢܝ ܚܡܝ ܬܚܙܕ ܗܘܐ ܡܪܘ ܐܘܚܝܐ ܝܬܐ ܡܠܟܘܬܐ ܚܕܬܐ ܝܘ. ܘܡܕܐ ܒܣܝܡܐ ܗܘܐ، ܫܦܝܪܐ ܗܘܐ. ܘܐܢܐ ܥܝܡ̈ܐ ܟܠ ܚܕ ܒܘ ܓܝܠ ܕܝܕܗ، ܢܦܩܝ ܗܘܘ ܥܡ ܚܕܘܕܐ، ܡܫܬܥܢ ܗܘܘ ܥܡ ܚܕܘܕܐ، ܘܙܢ ܗܘܘ ܠܝ ܕܝܪܐ ܕܡܪܝ ܐܒܪܗܡ، ܘܟܘܪܟܝ ܗܘܘ، ܘܡܫܬܥܢ ܗܘܘ ܒܝ ܛܒܐ ܥܡ ܚܕܘܕܐ، ܘܒܘ ܫܟܠܢܐ ܟܠ ܚܕ، ܝܥܢܝ، ܒܘ ܥܘܡܪܐ ܝܕܐ، ܠܘ ܓܘܪܢ ܕܘ ܕܪܓܐ ܝܕܐ. Biz her 29 Haziran'da Butrus Bolos'un bayramı oluyordu. Her bayramda biz o kiliseye herkes bir şey götürürdü, piknik gibi orada ama etrafında. Ve içeride böyle akan şey var, yağ var. Böyle bir yağ, o yağ dağdan böyle ama nereden geldiğini kimse bilmiyor. Gelip araştırma da yaptılar. Ama hiç kimse o yağ nereden geldiğini, böyle bir şeyin, Meryem Ana'nın resmi var üstünde. Onun arkasından o yağ geliyor. ܐܚܢܐ ܦܗܡܝܢܐ ܗܘܐ ܥܠ ܠܫܘܢ̈ܐ، ܐܪܒܥܐ ܠܫܘܢ̈ܐ. عربي ܡܫܓܠܝܢܐ ܗܘܐ. ܡܫܓܠܝܢܐ ܗܘܐ ܟܘܪܡܢܓܝ، ܡܫܓܠܝܢܐ ܗܘܐ ܬܘܪܟܝ، ܙܢ ܠمكتب ܣܬܝ، ܡܫܓܠܝܢܐ ܗܘܐ ܬܘܪܟܝ، ܡܫܓܠܝܢܐ ܗܘܐ ܐܪܒܥܐ ܠܫܘܢ̈ܐ ܐܚܢܐ. ܝܕܥܝܢܐ ܗܘܐ ܐܪܒܥܐ. ܟܬܘ، ܐܝܕܐ ܛܥܢܢ ܢܘܩܘܨܐ ܟܬܘ تجار ܒܝܢܘܬܐ ܠܝܬ ܗܘܐ ܫܘܓܠܐ، ܐܚܢܐ ܕܡ ܨܢܥܬ ܟܪ ܟܠܗ ܡܕܝܢܐ ܠܝܬ ܗܘܐ ܨܢܥܐ، ܡܥܡܘܪ، ܡܣܐ وصول ܗܪܟܝ ܘܗܪܟܝ ܦܗܡܬ. ܟܬܘ ܠܢ ܩܘܢܛܪܝܐ ܡܚܕܕܐ ܟܬܘ ܠܢ، ܡܫܓܠܝܢܐ ܗܘܐ ܒܝܢܐ ܗܘܐ، ܐܝܕܐ ܛܥܢܢ ܩܝܡ ܡܕܝܬ ܟܠܗ ܡܫܓܠܝ ܗܘܘ ܣܘܪܝܬ. ܡܬ ܩܝܡܝ ܕܐܘܢ ܬܡܐ، ܐܙܐ ܒܩܘܢܐ ܟܠܗ ܣܘܪܝܬ ܡܫܓܠܝܢܐ ܗܘܐ، ܟܠܗ ܡܫܓܠ، ܟܠܗ ܐܠܝܦܝ ܚܕܘܬܝ ܚܕܘܬܐ ܣܘܪܝܬ. ܡܫܓܠܬ ܥܕܘ ܡܐ ܕܡܫܓܘܠܬ ܡܢܝܗܝ ܡܐ ܥܬܝܩ̈ܐ. ܟܠܗ ܣܘܪܝܬ ܚܕܘܬܝ ܚܕܘܬܐ ܡܫܓܘܠܝ. ܝܥܢܝ ܡܫܓܠܝ ܗܘܘ. ܒܘ ܒܝܬܘ ܒܠܟܐ ܡܫܓܠܝ ܗܘܘ ܬܘܪܟܝ ܘܟܘܪܡܢܓܝ. ܐܡܐ ܠܪܘܠ ܟܠܗ ܡܫܝܚܝ̈ܐ، ܟܠܗ ܡܫܘܠܝ ܣܘܪܝܬ. ܪܒܐ ܢܥܝܡܐ. ܩܕ ܟܬܘܐ ܕܘܠܐ ܪܘܚܐ ܕܥܝܫܘܐ. ܢܘܫܘ ܠܐ ܕܡܪܘ ܡܕܐ. ܐܘܟܝ، ܦܪܬܝܐ ܟܬܘܐ، ܓܒܐ ܟܬܘܐ. ܗܢܘ ܡܘܚܬܪܝܘ، ܗܢܘ رئيس بلدية، ܘܠܘ ܟܕܢܘ ܙܒܛ، ܐܢܝ ܟܬܘܐ. ܕܬܪܬܝܢܐ ܩܡ ܢܦܩܝܢܐ ܗܘܐ ܠܓܪܒܐ. ܝܥܢܝ ܠܪܘܠ ܠܥܒܘܕܐ. ܩܪܒܝܢܐ ܗܘܐ ܥܠ ܡܕܝܬ. ܝܥܢܝ حقيقة ܐܘ ܩܕ ܚܕ ܕܗܘܐ ܠܗ ܐܒܪܘ، ܐܒܝܬ، ܘܕܩܘܕ ܠܙܐ ܚܙܐ ܠܗ. ܗܩܐ ܝܣ ܠܗܝܩܐ ܕܥܒܪܝܢܐ ܠܡܕܝܬ. ܐܒܝܬ. ܗܩܐ ܝܣ ܒܠܗܝܩܘܬܐ ܪܒܬܐ، ܝܥܢܝ مشتاق ܪܒܐ. ܝܥܢܝ ܡܨܚܝܢܐ ܗܘܐ، ܐܝܢܐ ܩܕ ܐܬܝܢܐ ܗܘܐ ܕܥܒܪܝܢܐ ܗܘܐ. ܝܐ. ܝܥܠܝ ܡܘܬܝܕܝ ܡܕܝܬ. ܐܢܘ ܒܡܕܝܬ ܝܥܠܝ ܡܘܬܝܕܝ 10 ܫܢ̈ܐ، عمري 11 ܫܢ̈ܐ، ܐܬܝܢܘ ܠܡܕܝܬ ܗܘܠܢ 24. ܝܥܠܝ ܡܘܬܝܕܝ ܟܠܗ ܡܕܝܬ ܡܦܬܝ. ܡܘܚܐ ܡܕܝܬ ܦܐܫܘ ܚܠܝܬܘ ܒܠܒܝ. ܕܩܘܕܪܢܘ ܛܥܝܢܘ ܠܗ. ܘܢܘ ܐܬܝܢܘ ܡܫܬܘ 1968 ܠܐܠܡܢܝܐ، ܡܢܩܝܘ ܠܥܕܘ، ܝܥܢܝ 53 ܫܢ̈ܐ ܟܥܒܕܢܘ. ܡܢܩܝܘ ܠܥܕܘ ܢܘ ܥܒܕܘ ܟܥܒܕܢܘ ܒܐܠܡܢܝܐ. ܘܝܢܩܝܘ ܟܬܘܐ ܠܗ ܩܝܡܐ ܠܥܒܕܘ ܓܠܒܐ. ܘܠܐ، ܐܢܘ، ܠܐ ܢܘܟܪ̈ܝܐ ܝܥܢܝ ܕܐܬܝܢܐ ܗܘܘ. ܐܝܢܐ ܩܕ ܐܬܝܢܐ، ܐܬܝ ܐܘ ܥܙܝܙ ܠܩܡܘܬܝ ܠܘܬܪܢ ܝܣܩ ܕܡܕܠܝ ܐܘ ܡܪܟܠܗ ܗܢܘܣܬܐ، ܐܘ مدير ܕArbeitsamt ܕܘܪܙܒܘܪܓ. ܐܬܝ ܠܩܡܘܬܝ ܗܘ ܣܘ ܡܪܟܠܗ ܗܢܘ ܐܬܝ ܠܩܡܘܬܘܟ، ܕܗܘܐ ܠܘܟ ܚܫ ܦܗܝܡܬ. ܝܥܢܝ ܚܙܝ ܗܘܠܘ ܚܣܒܐ ܗܘܐ ܦܗܝܡܬ مدير ܕArbeitsamt ܕܥܕܘ، ܕܐܬܐ ܠܩܡܘܬܐ ܕܚܕ ܥܒܘܕܘ، ܘܡܩܐ ܟܬܘܐ ܠܗ ܩܝܡܐ، ܝܥܢܝ، ܕܘ شخص ܘܠܥܒܘܕܘ. ܗܘܚܐ ܒܫܟܠܢܘ ܢܐܬܝܢܘ. ܐܘܢܘ ܡܪܐ ܣܩܘܝܢܐ ܝܪܚܘ ܗܝ ܘܚܠܘ. ܝܪܚܘ ܡܪܐ ܣܩܘܝܢܐ ܡܬܐ، ܕܝ ܝܪܚܘ ܠܡܪܐ ܣܩܘܝܢܐ. ܝܪܚܘ ܡܬܐ، ܕܝ ܝܪܚܘ ܠܡܪܐ ܣܩܘܝܢܐ. ܐܘܢܐ ܗܢܝ ܣܝܕܪܐ. ܐܝܢܐ ܩܐ ܒܕܐܢܝ ܚܘܕܪܐ ܠܬܘܐ. ܚܘܕܪܝܕܢ ܐܒܘܬܝܕܢ ܘܝܗ. ܐܒܘܬܝ ܥܝܩܐ ܘܣܬܐ ܒܣ ܠܒܝܢܐ ܒܣܝܡܐ. ܛܥܢܝܢܐ ܥܘܕܘܕܐ. ܐܬܝܢܘ ܒܝܬܝܕܝ ܐܘܛܝܐ ܘܦܠܓܐ ܗܘܐ. ܐܪܒܥܐ ܚܡܫܐ عائلة ܝܬܘܝܢܐ. ܠܦܪܩܐ، ܠܝ ܪܘܝܬܘ، ܠܬܘܐ ܡܝܕܢܘ. ܒܣܡܬܘ ܓܠܒܐ. ܐܢܘ ܐܬܝܢܘ ܒ13 ܫܢ̈ܐ ܠܐܠܡܢܝܐ، ܕܝܠܝ ܩܡܝܬܘ ܒܝܬܘܒܝ. ܡܠܘܢ ܐܢܐ ܓܢܓܝܢ ܕܘܪܙܒܘܪܓ، ܐܡܝ ܠܐ ܟܡܝܢܐ ܕܣܝܡܐ ܬܪܝܢܐ، ܐܬܝܢܘ ܣܡܝܠܝ ܬܪܝܢܐ، ܦܗܡܬ. ܓܠܒܐ وقت ܒܣܝܡܐ ܗܘܐ. ܡܦܬܢ وقت ܒܣܝܡܐ ܥܡ ܚܕܘܕܐ، ܘوقت ܐܘ ܚܘܙܝܬܘ ܥܪܘܢܐ ܩܗܪܝܬܘ. ܒܣܝܡܐ ܗܘܐ. ܝܐ ܐܘ ܣܦܘܪ ܗܠܒܬ ܐܘܠܨܘܝܐ ܝܘ. ܐܝܬܠܗ ܪܘܠ ܓܠܒܐ ܪܒܐ. ܒܩܡܝܬܐ ܒܘܕܪܫܐ ܟܐܬܢ ܥܠܝܡ̈ܐ ܡܥܡ ܚܕܘܕ̈ܐ ܘܠܐ ܚܕܘܕ̈ܐ، ܘܟܡܫܬܥܢ، ܘܒܣ غير ܡܐܝܐ ܣܬܢܐ ܗܠܒܬ ܐܝܢܐ ܩܕ ܟܐܬܢ ܐܬܘܪܢܘܬ ܘܐܘܫܛܢܝܐ ܕܝ ܛܒ̈ܐ، ܐܝܢܐ ܩܐܝܐ ܟܠܬܡܝ ܥܡ ܦܪ̈ܓܢܐ ܣܬܐ ܪܒܐ ܢܥܝܡ̈ܐ ܘܕܟܘܐ ܚܓܐ ܣܬܢܐ ܥܡܝܗ، ܐܝܢܐ ܩܐܝܐ ܟܠܬܡܝ ܥܠܝܡ̈ܐ ܥܠܝܡ̈ܬܐ ܪܒܐ ܘܢܥܝܡ̈ܐ ܥܡ ܚܕܘܕ̈ܐ، ܘܡܘܩܚܐ ܟܝܒܐ ܕܥܘܡܪܐ ܘܣܦܘܪ ܓܠܒܐ ܘܠܨܘܝܐ. ܝܘܡܐ ܕܫܒܬܐ ܡܕܝܢܐ ܗܘܠܢ ܘܩܬ ܝܐ ܝܘܡܐ ܕܫܒܘ، ܣܝܡܢܐ ܗܘܐ ܡܝܩܐ ܒܫܒܬܐ ܠܢ ܢܦܫܐ ܬܠܦܘܢ. ܚܙܝܢܐ ܚܕܘܕ̈ܐ ܒܘ ܚܘܕܪܐ، ܘܝܥܢܝ ܡܟܠ ܩܪܝܬܐ، ܐܙܐ ܡܟܠ منطقة ܡܥܠܡܝܢܐ ܗܘܐ ܐܫܬܘܢ ܫܒܥܘܢ، ܘܒܚܪܝܬܐ ܟܠܗ ܡܝܘ ܐܝ، ܘܗܘܠ ܕܒܝ ܝܘܡܐ ܡܝܩܡ ܡܘܡܟ، ܘܝܢܐ ܗܘܐ ܐܡܐ 11. ܩܝܢܐ ܡܓܠܐ، ܝܣܬܐ ܒܘ ܕܝܣܟܘ ܡܕܝܢܐ ܗܘܢ، ܘܙܢܘ ܢܩܘܬܘ، ܝܥܢܝ ܒܣܝܡܘ ܐܠܡ. Was mir besonders in Erinnerung geblieben ist, war eben die Begrüßung. Ja, ܫܠܡܐ, ܒܫܝܢܐ, ܟܝܣܢܐ, ܐܝܕܪܐ ܒܗܬ. Das war eigentlich immer, hat für großes Gelächter gesorgt und ja, das war eigentlich also immer eine sehr angenehme Atmosphäre und es hat alles etwas aufgelockert, auch für mich. ܗܢܝ ܬܡ 25 ܫܢ̈ܐ ܟܕ ܐܝܢܐ ܚܕܘܕ̈ܐ، ܘܐܝܢܐ ܩܕ ܐܝܢܐ ܚܕܘܕ̈ܐ، ܟܠ ܚܕ ܡܝܢܐ ܕܘܓܪܝ ܒܓܒܘܗ، ܗܘ ܒܓܒܘܗ، ܐܢܐ ܒܓܒܘܝ. ܘܒܣ ܐܚܢܢ ܠܐ ܦܗܡ ܐܝܢܐ ܩܛܪܐ ܕܪܒܐ ܡܢ ܗܘܝܐ، ܘܒܣ ܗܪܠܢ ܗܘܩܐ ܒܚܕܘܕ̈ܐ ܡܪܠܢ ܐܚܢܢ ܥܓܒܐ ܡܢ ܟܝܒܢ ܣܝܡܝܢܐ ܠܝ ܥܠܝܡܘܬܐ. ܘܡܢ ܩܘܕܪܝܢܐ ܣܝܡܝܢܐ، ܗܝܕܝ ܗܘܩܐ ܡܦܬܟܪܠܢ ܘܚܕܘ جيل ܕܡܝܩܡܢ ܐܝܢܐ ܕܡܫܬܥܠ ܛܒ̈ܐ، ܐܚܢܢ ܣܬܢ ܡܪܠܢ ܝܘ ܐܚܢܢ ܣܬܢ لازم ܣܝܡܝܢܐ ܡܝܕܐ. ܘܒܕܝܠܢ ܡܠܬܡܝܢܐ ܥܠܝܡ̈ܐ ܕܘ جيل ܕܝܕܢ ܪܒ ܡܢ ܐܝܢܐ ܣܬܢܐ. ܘܒܕܝܠܢ ܒܕܘܪܫܐ ܕܝ ܛܒ̈ܐ ܘܟܬܒܘ ܡܚܒܘ ܫܩܘܠܐ ܒܝܢ ܥܠܝܡ̈ܐ ܓܠܒܐ ܗܪܟܐ، ܘܗܝܕܝ ܐܙܢܘ ܠܬܘܪܢܘܬ ܕܣܘܪܝܘܝܐ ܒܒܕܐܝܐ، ܡܩܝܕܠܢ ܪܘܚܝܢܐ ܬܡܘ، ܐܙܢܘ ܠܚܓܐ. ܘܡܝܕܐ ܕܚܙܝܠܢ ܬܡܘ ܦܪܩܠܢ ܟܝܕ ܓܠܒܐ ܚܘܒܘ، ܚܒܪܘܬܘ ܒܝܢ ܠܘ ܥܡܝܕܢ. ܘܡܝ ܬܡܘ ܗܘܩܐ ܙܪܝܥ ܡܝܕܐ ܒܠܒܝܢܐ ܡܪܠܢ ܐܚܢܢ ܣܬܢ لازم ܬܟܣܝܢܐ ܪܘܚܝܢܐ. ܘܐܝܢܐ ܩܐܝܘ ܡܦܬܟܪܠܢ ܣܝܡܝܢܐ ܚܘܕܪܐ. Das Zusammengehörigkeitsgefühl ist meiner Meinung nach ein anderes als jetzt bei uns in Deutschland. Und das hat mich schon auch beeindruckt, dass dann hier so eine aufgeschlossene und herzliche Art auch untereinander vorhanden ist und dass halt einfach die Menschen aufeinander zugehen und auch natürlich ich als Nicht-Landsmann damit aufgenommen worden bin in diese Gesellschaft und auch in diese Kultur mit eingeführt worden bin. Kirchert zum Beispiel mit seinen Hallenturnieren ist mir in Erinnerung, dann Augsburg mit dem Zweitagesturnier. Auch das Rahmenprogramm war immer sehr ausgiebig und mit Theatervorführungen, Liveband, das war eigentlich immer ein richtiges Highlight, auch abseits vom Fußballplatz. ܟܠܝܢܐ ܡܘ ܬܘܪܬܝܢܐ ܒܟܕ ܡܪܠܗ غير، ܝܥܢܝ ܟܠ ܚܕ ܩܪܝܬܬܝ، ܐܡܐ ܐܚܢܢ ܠܐ ܬܘ ܗܝܟ ܦܪܘܒܠܡܐ ܝܢ ܘܬܝܢܐ ܕܘܡܠܝ، ܕܢ ܐܚܢܢ ܗܘܠ ܠܥܕܘܣ ܩܘܢܬܐ ܠܩܛܥܘܠܢ. ܝܥܢܝ ܠܥܕܘܣ ܕܡܢܐ ܓܒܪܝܢܐ ܟܠܝܢܐ ܣܬܐ، ܗܘܝܠܢ ܢܥܝܡ̈ܐ ܣܬܐ، ܐܝ ܩܘܢܬܐ ܝܕܢ، ܝܥܢܝ ܠܩܛܥܘܠܢ. ܡܩܐ ܟܬܘ ܢܩܘܬܐ ܫܢܐ ܩܕܙܢܘ ܡܢ ܪܒܐ ܐܣܘܝ، ܠܘܙܘܟ ܘܥܡܝܐ ܗܢܟ ܐܬܪܘ، ܗܢܟ ܢܘܢ، ܐܚܢܢ ܠܐ ܡܨܢܬܠܢ ܥܠ ܘܫܘ. ܝܥܢܝ، ܐܝ ܚܕܡܬ، ܗܘܠ ܠܥܕܘ ܦܝܫܐ ܚܒܪܘܬܐ ܕܢ صميم ܝܐ ܚܕܘܕ̈ܐ. ܐܢܐ ܡܘ ܡܠܝ، ܡܢܘ ܠܟ ܒܩܕܡܢܐ ܪܘܚܝ fédération، ܐܢܐ ܟܠܝ ܐܚܢܘܢ ܝܢܐ. ܐܢܐ ܗܘ ܡܠܝ، ܡܢܘ ܐܢܐ fédération ܠܟ ܡܩܕܡܢܐ، ܠܟ ܡܩܝܕ، ܟܠܝ ܐܚܢܘܢ ܝܢܐ. ܟܙܝܢܘ ܣܝܕܝ، ܗܘܢ ܣܝ ܬܪܘܬܘܢ ܣܝܕܝ. ܐܢܐ ܒܘ ܪܢܝܢܐ ܥܒܕܠܝ. ܘܝܥܩܘܒ ܥܦܪ. ܗܬ ܓܠܒܐ ܟܝܣܘ ܡܦܬܟܪܠܘ. ܡܢܘ ܐܝܢܐ ܩܙܝܢܐ ܣܢܬܘܪ̈ܐ ܐܚܢܘܢ ܝܢܐ، ܣܘܪܘ ܡܘܣܝ ܐܚܢܘܢ ܝܢܐ. ܥܝܢܝ ܥܡܘܢܘ. ܠܦܠܓܠܝ، ܦܠܝܓܘܬܘ ܗܝܟ ܠܣܡܠܝ ܒܝܢܘܬܝܗܝ. ܡܘܚܐ ܠܐ ܡܩܕܡܠܝ ܪܘܚܝ fédération. Sie haben mit deiner großen Bereitschaft zur Integration hier in unserem Land Fuß gefasst und sie haben sich eine neue Existenz hier aufgebaut. Sie haben sich somit nahtlos in unsere deutsche Gesellschaft eingefügt, ohne ihre kulturellen Wurzeln zu kappen. Sie sind ein Beispiel dafür, dass Sie beides können: Integriert sein und zugleich auch Ihre Traditionen zu bewahren. ܣܝܡܝܢܐ ܚܕܪܘܟ ܐܕܝ ܥܕܐ ܪܘܫܡܐܝܬ ܥܡ ܬܘܙܘܟ، ܥܡ ܒܝܬܘ ܕܚܕܪܘ ܣܬܢܐ، ܘܗܘܟܐ ܒܕܐܠܢ ܗܝܕܝ ܗܝܕܝ ܡܠܬܡܝܢܐ ܗܘܐ ܥܡܝܕܢ، ܥܠܝܡܝܕܢ، ܘܡܬܟܣܠܢ ܘܚܕܪܝܕܢ ܬܘܪ ܥܕܝܢ Würzburg e.V. ܘܡܝܢܩܝܘ ܒܕܐܠܢ ܒܚܦܝܛܘܬܐ ܓܠܒܐ ܕܣܡܠܢ، ܫܓܝ ܝܥܢܝ ܡܝ ܛܒܐ ܡܘ ܣܦܘܪ ܘܡܡܕܘܢܢܝ، ܣܡܠܢ ܚܓܐ ܓܠܒܐ، ܬܘܪܓܘܡܐ، ܡܫܬܘܬܦ ܠܢ ܣܬܢܐ ܕܡܝܢܐ ܒܘܟܝܫܢܬܐ ܟܡܐ 2015، ܐܙܢܘ ܠܒܪܠܝܢ ܠܕܝ ܬܗܘܝܬܘ، ܠܕܝ Demonstration، ܫܒܘܝ ܕܝ ܕܝܪܘ ܕܡܪܝ ܓܒܪܝܐܝܠ، ܘܬܡܐ ܡܩܐ ܦܨܝܚܘܬܐ ܣܬܐ ܟܬܒܘ، ܝܥܢܝ ܚܙܐ ܠܢ ܐܘ ܥܡܝܕܢ ܒܟܠ ܫܟܠ ܟܬܠܗ ܓܘܢܐ ܘܟܬܠܗ ܐܫܡܘܢܐ، ܝܥܢܝ ܐܝ ܣܘܪܝܝܘܬܐ ܬܡܐ ܗܘܟܐ ܡܚܘܐ ܠܗ ܐܝ ܨܘܪܬܝܕܐ ܐܝ ܫܦܝܪܬܐ، ܚܟܝܒܐ ܕܐܡܪ، ܘܡܝܢܩܝܘ ܝܥܢܝ ܚܒܪܘܢܐ ܝܢܐ ܘܚܙܐ ܠܢ ܓܠܒܐ ܡܕܘܢܐ ܒܣܝܡܐ ܥܡ ܚܕܘܕܐ، ܪܓܫܐ ܒܣܝܡܐ ܥܡ ܚܕܘܕܐ، ܘܡܝܢܩܝܘ ܝܥܢܝ ܡܫܩܪܢܐ ܐܠܗܐ ܐܚܢܢ ܚܒܪܘܢܐ ܝܢܐ ܘܟܡܬܫܝܠܝܫܝܢܐ ܝܥܢܝ ܟܦܠܚܝܢܐ ܠܘ ܥܡܝܕܢ ܒܟܠ ܫܟܠ، ܗܘܐ ܠܝ ܥܠܝܡܘܬܐ، ܗܘܐ ܣܬܢܐ ܐܘܡܬܢܘܝܐ، ܗܘܐ ܠܘ ܕܝܢܐ، ܠܝ ܥܕܬܝܕܢ، ܝܥܢܝ ܡܝܕ ܟܘܬܐ ܡܢܝܢܐ، ܐܚܢܢ ܥܡ ܚܕܘܕܐ ܟܠܢܩܐ ܚܒܪܘܢܐ ܘܫܪܝܟܐ ܥܡ ܚܕܘܕܐ ܝܢܐ. ܘܥܘܕܘ ܙܒܢܘ ܓܝܪ ܝܘ، ܘܗܘܝ Prozess ܒܘ ܥܡܝܕܢ ܘܫܦܝܪܘ ܝܘ، ܢܗܝܪܘ ܝܘ Prozess ܐܢܘ ܟܚܙܝܢܐ ܥܠܝܡܘܬܐ ܣܬܐ ܓܠܒܐ. ܟܣܝܡܝ ܦܐܫ ܣܦܘܪ، ܗܘܐ Volleyball، ܗܘܐ Tennis، ܗܘܐ ܪܩܕܘ modern، ܗܘܐ Musik، ܘܐܝܩܪܝܐ ܕܝ ܐܘܢܝܒܪܣܝܬܐ، ܘܓܠܒܐ ܡܝܕܐ ܡܦܨܚܘܢܘ ܝܘ ܘܡܝܕܢܘ، ܝܥܢܝ ܕܡܛܝܢܐ ܐܚܢܢ ܣܬܢܐ ܠܘ ܕܪܓܢܘ، ܘܕܟܡܣܬܦܕܝܢܐ ܡܝ ܥܠܝܡܘܬܐ ܗܢ ܣܬܢܐ، ܝܥܢܝ ܕܟܡܦܬܘܚܝ ܚܕܝ ܒܪܕܘ، ܘܟܬܠܢ إمكانات ܒܓܘܠܘܬܐ، ܘܙܢܓܢܐ ܪܒܬܐ ܝܘ ܠܝ ܣܘܪܝܝܘܬܐ ܟܠܗ ܘܡܝܕܢܘ. ܚܝܡܘܢܘ ܒWürzburg ܘܥܘܕܘ ܟܠܗ ܩܪܝܢܘ ܡܟܬܒ، ܟܡܝܠܗ Gesundheitswissenschaften ܒܡܘܢܝܚ، ܘܟܪܚܡܢܘ ܐܘ ܪܩܕܘ ܕܘ Hip Hop ܓܠܒܐ. ܐܢܘ ܗܫ ܢܥܡܬܘܝ ܒܕܐܠܝ ܒܘ Basketball، ܒܘ Football ܘܒܘ Tischtennis، ܒܣ ܠܐ ܪܚܡܠܝ، ܡܘܚܐ ܒܣܪ ܚܙܝܘܠܝ ܦܠܝܡܬ ܚܕ Step Up, Street Dance, Save the Last Dance، ܘܪܚܡܠܝ ܓܠܒܐ ܡܘܚܐ ܐܢܣܬܐ ܥܒܥܘܢܘ ܕܒܕܝܢܘ ܒܘ ܪܩܕܘ ܕܘ Hip Hop. ܐܢܐ ܩܕ ܟܬܒܝ 9 ܫܢ̈ܐ، ܐܡܝ ܫܐܠܐ ܠܝ ܪܟܒܢܘ ܡܫܬܥܝܢܘ ܓܝܬܪ، ܘܡܘܒܝܘܠܐ ܠܝ ܗܘܟܐ ܟܬܒܘ مدرسة، معلم ܡܘܠܦܘܠܐ ܠܝ ܓܝܬܪ. ܒܣ ܟܘܬܐ ܠܒܠܝ ܒܒܝ، ܐܘܢܘ ܕܟܬܒܝ ܢܥܡܬܘ ܡܘܠܦܘܠܐ ܪܘܚܐ عود، ܘܓܠܒܐ ܪܚܡܢ ܘܟܐ ܢܩܐ ܡܫܬܥܝ ܘܩܣܘܠܝ ܐܢܘܣܬܐ ܢܩܠܬ ܡܫܬܥܝܢ ܗܘܐ ܥܡܗ، ܘܗܘܟܐ ܒܕܝܘܠܐ، ܘܢܩܐ ܕܟܬܒܝ، ܝܐ، 15، 16، ܒܕܝܘܠܝ ܟܬܒܢ ܙܡܪ̈ܝܬܐ ܣܬܐ، ܘܗܘܟܐ 19 ܡܝܕܐ ܡܫܬܥܝܢ ܘܣܬܐ ܡܠܪܒܠ. Du nimmst mir die Einsamkeit, die ich brauche. Du, du ܝܥܢܝ ܐܘ ܒܣܝܡܘ ܒܘ ܬܢܣ ܝܘ، ܐܢܘ ܪܘܚܝ ܐܠܝ ܣܚܢܘ. ܝܥܢܝ ܠܝܬ ܢܫܘ، ܐܢܘ ܒܣ ܟܠܣ ܡܣܝܡܘܢܘ ܟܠ ܡܕܐ، ܘܗܢܘ ܐܘ ܒܣܝܡܘ ܝܘ، ܝܥܢܝ ܒܝ ܟܘܒܝܙܝ ܟܝܒܝ ܟܬܪܘܢܘ ܟܡܪܘܢܘ ܐܬ ܬܫܬܢܝܐ، ܘܗܢܘ ܟܚܡܘܢܘ غلبة، ܝܥܢܝ ܗܢܘ ܣܬܘ غلبة ܣܚܡܐ ܝܘ، ܡܘܚܐ ܐܘ ܡܐܟܘ ܟܠܣ ܡܦܝܫ ܟܒܝܘ، ܡܘܚܐ ܐܝ ܬܒܐ ܟܕܘܪܝܘ غلبة ܗܝܦܘ. ܐܝܡܐ ܝܡܬܘ ܫܒܘ، ܝܡܬܘ ܫܒܬܘ ܠܬܠܝ ܬܫܬܢܐ، ܝܥܢܝ ܡܘܪܝܐ، ܕܐܢ ܟܡܫܬܝܘܢܘ ܚܡܫ ܟܪ̈ܐ ܒܝ ܫܒܬܘ. ܝܥܢܝ ܠܐ ܒܣ ܟܣܝܡܘܢܘ ܕܘܪܫܘ، ܟܒܘܢܘ ܣܬܢܐ ܕܘܪܫܘ، ܘܝܥܢܝ ܟܬܠܝ ܚܡܫܐ ܝܠܘܦ̈ܐ، ܘܒܘ ܣܒܢܢܘ، ܝܥܢܝ ܦܪܝܟܠܝ ܟܚܡܘܢܘ ܐܘ ܫܘܓܠܘ ܥܡ ܐܢܫ̈ܐ، ܥܡ ܢܥܝܡ̈ܐ. ܠܐ ܒܣ ܢܥܝܡ̈ܐ ܟܬܠܝ، ܒܣ ܪܒܐ ܣܬܢܐ، ܒܣ ܒܘ ܣܒܢܢܘ ܦܪܝܟܠܝ ܟܚܡܘܢܘ ܐܘ ܫܘܓܠܘ، ܘܡܘܚܐ ܗܘܠܝ ܟܪܠ ܕܟܪܝܘܢܘ ܡܠܦܘܢܝܬܘ. ܒܒܝ ܟܘܢܟܐ ܥܡܝ ܝܘ، ܝܥܢܝ ܟܦܝܡ غلبة ܡܘ ܣܦܘܪ ܘܡܘ ܬܢܣ، ܘܡܘܚܐ ܟܝܒܢ ܡܫܚܝܢܐ ܐܠܝ ܬܫܬܢܝܐ، ܝܥܢܝ ܡܢ ܟܝܒܝ ܣܝܡܘܢܘ ܡܫܟܠ ܟܠܣ ܡܫܬܝܘܢܘ، ܐܘ ܡܢ ܦܘܕܐ ܣܡܘܠܝ، ܝܥܢܝ ܡܢ ܟܝܒܝ ܣܝܡܘܢܘ ܫܬܘܬܪ، ܘܝܥܢܝ ܗܘܚܐ ܟܦܝܬ ܐܘ ܙܒܢܘ ܒܣܝܡܘ ܥܡ ܕܘܕܐ. ܗܢܝ ܥܡ ܕܘܕܐ 15 ܥܒܘܕ̈ܐ ܟܬܠܝ. ܡܩܡ 200 ܫܬܠܐ ܥܒܕܠܢ، ܟܘܥܝܫܝ ܘܢܐ 4 ܫܢ̈ܐ ܒܣܘܝܕ. ܬܡܘ ܟܬܘܢܐ ܫܘܓܠܘ ܕܝ ܦܝܬܣܪܝܐ. ܘܒܨܪ ܡ 4 ܫܢ̈ܐ ܕܥܪܝܢܐ ܕܣܐ ܠܐܠܡܢܝܐ، ܐܕܝ ܒܕܐܠܝ ܗܡܢ ܦܠܓܐ ܕܫܬܘ ܒ200 ܫܬܠܐ. ܕܘܡܢܘܟܝ ܕܘܓܪܝ 10 ܥܒܘܕ̈ܐ ܢܐ ܟܘܥܒܕܝ ܘܟܕ ܚܝܪܬ ܒܣܘܝܕ، ܒܬܘܪܟܝܐ، ܒܐܡܪܝܟܐ، ܒܐܘܣܬܪܠܝܐ، ܗܢܝ ܟܠܗ، ܟܠ ܕܘܟܬܐ ܕ10 ܟܠܗ ܥܒܘܕ̈ܐ ܢܐ. ܟܘܕܘܥܒܝ ܒܘ ܫܘܓܠ ܐܣܐ. ܒܒܝ ܡܚܟܐ ܘܢܐ ܩܕ ܐܣܝ ܘܐ ܡܐ ܬܘܪܟܝܐ، ܟܠ ܡܕܐ ܒܚܘܒܘ ܘܐ. ܘܐܕܝܘܡ ܡܣܢܐ غلبة مهم ܝܘ ܡܘܣܟܝܢܐ ܝܚܘܒ ܐܣܐ، ܡܘܣܟܝܢܐ ܒܚܙܘܙܐ، ܘܠܐ ܛܘܥܝܢܐ ܕܚܙܘܙܐ. ܘܟܠ ܝܘܡܘ ܩܝܡܬ ܘܓܪܚܡܬ ܐܘ ܬܝܠܢܘ، ܟܠ ܡܕܐ ܟܝܒܘܟ ܣܝܡܬ ܒܝ ܒܪܝܬܘ، ܟܠ ܡܕܐ. ܕܘܢܘ معلم، ܒܣ ܢܩܝܘ ܙܠܝ ܐܘ ܗܢܘ ܕܝܕܝ، ܐܝ Leidenschaft، the passion، ܦܝܫܘ ܡܥܘܢܘ ܥܠܝܡ̈ܐ، ܡܢܛܝܢܘ ܠܢ ܡܝܓܕܐ، ܘܡܘܠܦܢܐ ܠܢ ܐܘ ܪܩܕܘ، ܡܥܘܢܐ ܠܢ ܒܘ مكتب، ܕܘܠܢ ܩܛܪܐ ܒܘ ܒܝܬܘ. ܗܘܚܐ ܬܢܐ ܓܡܘܓܢܘ ܥܡܝ ܐܡܘ ܥܡ ܐܘ ܒܒܘ، ܘܒܘ ܐܢܓܠܝܙܝ ܟܘܡܝܢܐ social worker. ܐܘ Integration ܣܘ ܒܪܝܫܐ، ܗܘܐ ܬܢܐ، ܗܠܒܬ ܫܦܝܪܘ ܘܐ، ܡܘܚܐ ܡܥܘܢܝܢܐ ܥܠܝܡ̈ܐ ܗܢܝ ܗܬܢ ܐ Flüchtlinge، ܐ refugees، ܗܬܢ ܠܗܪܟܡ ܐܠܡܢܝܐ، ܘܡܚܒܝܢܐ ܠܢ ܕܪܒܘ، ܟܘܡܝܢܐ، ܣܡܝܢܐ ܠܢ integrieren، ܗܪܟܐ، ܒܘ System، ܒܝ Gesellschaft. ܟܘܢܟܐ ܫܦܝܪܘ ܕܬܢܐ ܠܘ ܒܝܬܘ، ܟܪܘܚܢܘ ܡܝܐܡܝ، ܟܘܒܐ، ܗܙܝܢܘ ܠܬܐܝܠܢܕ ܟܡܘܢܟܐ، ܟܪܚܝܢܐ ܒܝ ܒܪܝܬܘ ܟܠܗ ܥܡ ܐܘ ܪܩܕܘ ܬܢܐ. ܘܕܬܢܐ ܠܘ ܒܝܬܘ، ܟܘܢܟܐ ܫܦܝܪܘ ܙܝܢܐ ܐܡܝ ܒܒܝ، ܒܣ ܐܘ ܡܘܟܠܘ ܕܣܘܪܝܝܐ، ܕܐܡܝ ܒܒܝ ܐ ܟܘܬܠܐ ܘܐ ܫܡܒܪܬ. ܐܘܚ! ܡܕܐ ܒܣܡ ܠܝܬ. ܗܘܚܐ ܝܘ. ܒܩܡܝܬܘ ܬܘܕܝ ܠܡܪܝܘ، ܕܗܘܠܐ ܠܝ ܐܝ ܛܝܒܘܬܬܐ، ܕܠܩܝܢܘ ܕܡܝܢܐ ܒܝ ܐܬܝܕܝ ܐܝ ܟܪܝܣܬܝܢܐ، ܒܬܪ 2016 ܒܝܪܚܘ ܕ5 ܐܚܢܐ ܣܬܐ ܡܙܘܓܝܢܐ، ܗܘܝܢܐ، ܝܥܢܝ ܓܘܝܪܝܢܐ، ܘܒܛܝܒܘܬܐ ܕܐܠܗܐ ܗܘܠܐ ܠܢ ܣܬܐ ܡܕܫܢܐ ܠܢ ܬܪܝ ܐܒܢ̈ܐ. ܛܒܥܝ ܐ حياة ܙܘܓܘܝܐ ܓܠܒܐ ܦܪܝܫܐ ܝܢܐ ܡܐ حياة ܐܝܢܐ ܩܕ ܚܕ ܥܘܝܫ ܪܘܚܐ ܕܡܝܢܐ ܐ ܝܚܝܕܘܝܐ. ܐܝ مسؤولية ܟܙܝܕܘ، ܢܩܠܬ ܐܝ ܥܣܩܘܬܐ ܣܬܐ ܟܙܝܕܘ، ܗܟ ܠܙܡ ܕܡܬܦܩ ܕܗܘܐ ܒܐܘܝܘܬܐ دايماً ܥܡ ܝܕ ܬܝܕܐ، ܘܐܝܢܐ ܩܕ ܚܕ ܥܘܝܫ ܪܘܚܐ ܛܒܝ ܠܬܝܐ ܗܘܟܐ، ܐܘ ܚܕ ܐܘ ܡܕܐ ܕܟܝܬܐ ܒܘ ܩܪܥܐ ܕܘ ܒܪܢܫܐ ܗܘܐ ܓܣܡ ܠܗ، ܒܣ ܐܝܢܐ ܩܕ ܗܘܐ ܓܘܝܪܐ، ܐܝ ܨܒܘܬܐ ܟܡܝܫܚܠܦܐ. ܟ ܠܙܡ ܚܕ ܗܘܐ ܒاتفاق، ܒܐܘܝܘܬܐ، ܒܚܘܒܐ دائماً، ܘܬܘܕܝ ܠܡܪܝܐ ܓܠܒܐ ܦܨܝܚܘܝܐ ܝܢܐ ܥܡ ܝܕ ܬܝܕܝ ܘܥܡ ܐܝܩܪ ܬܝܕܝ، ܘإن شاء الله ܐܫܢܐ ܓܠܒܐ ܗܘܟܐ ܘܠعموم ܕܝ جماعة. ܕܡܣܟܪܝܢܐ ܐܠܗܐ ܒܚܝ̈ܐ، ܐܚܝ̈ܐ ܛܥܡܐ ܠܐ ܟܦܘܝܫܐ. ܘܠܐ ܩܕܪܝܢܐ ܒܬܪ ܕܗܘܐ ܠܢ ܡܕܐ ܕܣܢܕܝܢܐ ܪܘܚܝܢܐ ܐܠܗ. ܟܝܒܢ ܕܡܣܟܪܝܢܐ ܐܘ ܚܠܡܢܐ، ܕܡܣܟܪܝܢܐ ܙܘܙ̈ܐ، ܕܡܣܟܪܝܢܐ ܒܬ̈ܐ ܘܐܪܥܬܐ، ܟܠ ܡܕܐ ܟܝܒܢ ܕܡܣܟܪܝܢܐ، ܐܢܝ ܟܠܗ guarantee ܠܝܬܐ ܥܠܝܗ. ܒܣ ܐܘ ܡܕܐ ܕܟܬܘܐ ܓܠܒܐ مهم ܐܝ ܗܝܡܢܘܬܐ ܕܠܐ ܡܣܟܪܝܢܐ. ܝܥܢܝ ܐܢܐ ܐܡܝܢܐ ܩܕ ܟܬܘܝܢܐ ܥܝܡܐ ܘܟܦܪܫܡܘܠܝ ܟܠ ܐܩܝ ܥܕܬܐ، ܘܝܥܢܝ ܟܪܚܡܢܐ ܐܩܠܐ ܢܚܠܐ ܕܝ ܥܕܬܐ ܕܝܕܢ، ܘܡܘܚܐ ܝܥܢܝ ܟܪܚܡܢܐ ܟܠ ܚܕ ܕܣܝܢܐ ܠܝ ܥܕܬܐ، ܟܠ ܕܟܘܝܢܐ ܕܣܬܐ ܗܪܟܐ ܒܘܪܨܒܘܪܓ ܣܠܘܨܐ، ܝܥܢܝ ܟܪܚܡܢܐ ܕܣܝܢܐ، ܟܡܢܐ ܠܐܡܝ ܘܠܒܒܝ، ܘܐܡܝܢܐ ܩܝܐ ܝܥܢܝ ܠܐ ܡܒܕܠ ܡܕܐ. ܝܥܢܝ ܐܕܝܘܡ ܥܠܝܡ̈ܐ ܘܐܢ ܥܝܡ̈ܐ ܣܬܢܐ ܓܠܒܐ ܒܘ internet ܝܢܐ، social media، ܝܥܢܝ TikTok ܐܘ Snapchat، ܗܢܝ ܟܠ ܡܕܐ. ܝܥܢܝ ܐܘ interesse ܕܐ ܥܠܝܡ̈ܐ، ܝܥܢܝ غير شكل ܝܘ ܕܫܝܟܐ ܐܕܝܘܡ. ܟܝܒܢ، ܝܥܢܝ ܐܚܢܢ ܥܠܝܡ̈ܐ ܟܝܒܢ ܣܝܡܝܢܐ ܡܕܐ ܥܡ ܬܘܕܐ، ܝܥܢܝ ܠܐ ܟ ܠܙܡ ܥܠ ܐܘ ܬܠܝܦܘܢ ܗܘܟܐ ܡܕܐ. ܝܥܢܝ ܟܝܒܢ ܢܦܩܝܢܐ، ܟܝܒܢ ܣܝܡܝܢܐ ܓܠܒܐ ܡܕܢܐ، ܘܝܥܢܝ ܗܢܘ ܫܦܝܪܐ ܝܘ. ܐܘ ܪܩܕܐ ܟܗܝܣܐ ܝܘ ܠܘ ܓܫܡܐ ܠܘ ܪܝܫܐ، ܘܝܠܦܢܐ ܠܐ training ܠܐ ܟܡܬܝܢܐ ܠܘ ܢܝܫܐ، ܗܘܟܐ ܣܬܐ ܒܚܝܐ ܝܘ. ܥܠܝܡܐ ܟܙܐ ܛܥܡܐ ܐܝܟܐ ܟܝܬ ܚܘܒܐ. ܗܠܒܐ مهم ܝܘ. ܠܐ ܟܙܐ ܛܥܡܐ ܠܝܬ harmonie، ܠܐ ܟܙܐ. ܩܝܐ. ܗܢܐ ܓܕܘܬܢ ܚܡܪܚܝܐ، ܠܐ ܟ ܠܙܡ ܕܡܬܠܢ ܬܘܚܠܪܟܐ. ܗܢܐ ܓܕܘܬܢ، ܗܢܐ ܓܗܘܙܢ. ܗܢܐ ܗܠܒܐ مهم ܝܘ. ܡܕܐ ܪܒܡܝ ܚܘܒܐ ܠܝܬ. ܟܡܢܐ ܡܕܐ مهم ܝܘ ܕܚܙܝܢܐ ܚܕܘܕܐ، ܕܚܙܝܢܐ ܕܟܬܢܐ ܚܕ ܥܡܐ، ܕܠܝܬܐ فرق. ܘܡܕܐ ܐܢܐ ܓܠܒܐ ܟܒܥܢܐ ܕܚܙܝܢܐ ܝܘܡܐ ܒܝܢܘܬܐ ܕܣܘܪܝܝܐ ܕܗܘܐ ܥܡܝܕܢ، ܕܟܡܥܘܝܢܐ ܚܕܘܕܐ، ܕܡܟܘܝܢܐ ܚܕܘܕܐ ܒܚܒܪܐ، ܘܕܗܘܝܢܐ tolerant، ܘܒܘ respect ܡܥܘܢܝܢܐ ܚܕܘܕܐ، ܡܘܚܐ ܠܬܠܢ، ܒܣ ܗܢܘ ܟܬܠܢ، ܠܬܠܢ دولة. Turabdin, das Gebirge der Knechte Gottes. Es ist eine geistliche Heimat. Dieser Turabdin, der ist überall da, wo Menschen sich um dieses reine Herz bemühen, wo Menschen vor Gott stehen und ihm mit ganzer Hingabe dienen wollen. Wo diese gemeinsame Wurzel steht, da ist das Gebirge Gottes. In Ochsenfurt oder Würzburg oder in Belgien oder in Paris, wo auch immer. Das wünsche ich Ihnen, dass dieses Turabdin überall da entsteht, wo Sie wohnen und leben. ܐܚܢܢ ܟܘ ܠܙܡ ܠܢ ܐܘ ܟܫܝܪܐ، ܐܘ ܣܓܠܢ، ܟܘ ܠܙܡ ܠܢ ܕܗܘܐ ܒܘ ܪܝܫܐ، ܡܢ ܕܗܘܐ، ܘܒܪ ܕܡܢ ܝܘ، ܡܐܝܟܐ ܝܘ، أهلا وسهلا، ܓܡܘܠܝ. ܬܪܘܝ ܫܪܝܪܐ ܥܒܕ، ܣܓܠܢ ܥܒܕ، ܟܬܠܗ ܕܘܟܬܐ ܥܠ ܩܪܝ. ܐܢܐ دائماً ܗܘܟܐ ܟܡܫܚܠܦ. ܠܐ ܛܥܝܢܐ ܚܙܘܙܐ، ܕܦܝܫܝܢܐ ܡܚܙܘܙܐ. ܡܘܣܟܝܢܐ ܚܘܒܣܐ ܕܦܝܫܝܢܐ ܡܚܙܘܙܐ. ܐܢܐ ܓܒܝ ܥܡܐ ܟܠܗ ܥܝܢܝ ܘܟܠܗ ܚܕܐ ܚܘܢܘܢܝ ܚܘܬܝ ܟܠܗ. ܐܝܢܐ ܩܕ ܡܫܝܚܘܝܐ ܝܢܐ ܟܘܬܝܠܝ كيف ܓܠܒܐ. ܐܘ ܙܒܢܝܕܢ ܓܠܒܐ ܚܝܦܐ ܦܐܬ ܒܘ project ܗܢܐ ܕܟܘܬܐ ܠܒܠܝ، ܘܒܣܝܡܐ ܦܐܬ، ܘܝܠܦܝܢܐ ܡܕܢ̈ܐ ܐܘܠܨܝ̈ܐ، ܚܕ، ܐ ܣܒܝܕܢ، ܐ ܪܒܝܕܢ، ܬܪܘܝ، ܒܫܘܠܐ ܚܘܕܘ ܟܬܘܒܢ̈ܐ، ܐܘ ܡܕܐ ܕܟܝܬ ܥܠ ܠܒܝܗ ܘܕܠܝܬ، ܦܪܩ ܠܢ ܓܠܒܐ ܡܕܐ ܥܬܝܪܐ ܝܘ ܘܡܘܗܝܡܝܘ ܘܐܠܨܝܐ ܝܘ، ܘܡܚܬܠܢ ܐܘ ܡܕܢܐ ܥܠ ܒܝܢܐ، ܘܐܢ ܫܐܠܠܗ ܐܕ ܠܐ ܡܝܣܟܪ. ܐܝ ܥܠܝܡܘܬܐ ܣܬܢܐ ܠܝܬ ܡܕܐ ܕܠܐ ܟܘܬܡ ܝܢܐ، ܘܟܫܝܪ̈ܐ ܘܢܗܝܪ̈ܐ ܝܢܐ، ܘܡܘܚܐ ܟܬܠܢ ܒܘܥܘܬܐ، ܡܣܘܝܕܢ ܡܪܒܝܕܢ، ܡܚܘܘ ܠܥܠܝܡܝܕܢ ܐܘ ܕܪܒܐ ܕܘܫܝܢܐ، ܕܝ ܗܝܡܢܘܬܐ، ܕܝ ܚܒܪܢܘܬܐ، ܕܝ ܚܘܒܐ، ܘܡܘܕܘ ܒܝܕܘܬܝܗ، ܘܐܘ ܥܠܝܡ̈ܐ ܣܬܢܐ ܐܢ ܫܐܠܠܗ ܕܡܕܥܪܝ ܡܕܐ ܠܐܘ ܥܡܝܕܢ، ܗܘܐ ܒܥܕܬܐ، ܗܘܐ ܒܘܣܦܪ، ܗܘܐ ܒܡܪܕܘܬܐ. ܝܐ، ܚܙܘܝ ܪܚܝܡܐ، ܗܪܟܐ ܡܛܝܢܐ ܠܚܪܝܬܐ ܕܘ ܦܪܘܓܝܕܢ. ܐܢ ܫܐܠܠܗ ܦܨܚܝܬܘ ܒܘ ܦܪܘܓܢܐ، ܡܥܓܒܟܘ ܓܠܒܐ، ܗܘܠܢ ܗܪܟܐ ܬܚܬܘܢ ܗܘܠܘ comment، feedback، ܐܝ ܕܪܒܐ ܪܚܡܟܘ، ܐܝ ܕܪܒܐ ܡܥܓܒܟܘ، ܘܐܢ ܫܐܠܠܗ ܠܩܪܝܒܐ ܚܙܝܢܐ ܦܪܘܓܝܬܐ ܙܬܪ ܡܬܐ ܣܬܢܐ، ܘܟܛܠܒܝܢܐ ܠܟܘ ܝܘܡܐ ܒܣܝܡܐ، ܗܘܠ ܢܩܐ ܚܪܝܬܐ، ܘܐܪܘܐ ܥܡܝܟܘ ܬܘܕܝ.